ܐܚܘܢܘ̈ܬܝ ܚܬܘ̈ܬܝ، ܒܬ ܫܡܥ ܠܘܟܘܢ ܕܐܢܝ ܡܢܗܪ̈ܝܬܐ ܒܦܪܝܚܘܬܐ ܗܠܒܬ ܡܢ ܡܝܩܪܐ ܐܣܝܐ ܥܒܕܝܫܘܥ، ܥܡ ܡܝܩܪܐ ܒܢܝܡܝܢ، ܥܡ ܚܬܐ ܡܝܩܪܬܐ ܣܘܙܢ. ܗܠܒܬ ܐܝܬܠܢ ܚܕܟܡܐ ܡܚܒܪܝܬܐ، ܒܣ ܐܢܝ ܒܫܒܩܢ ܗܕܝܐ. ܐܝܢܐ ܥܒܪܚ ܠܗܘ ܐܚܪܢܐ ܕܝܠܗ ܒܘܩܪܐ. ܟܠ ܚܕ ܡܢܘܟܘܢ ܗܠܒܬ ܗܕܝܐ ܡܘܚܗ ܡܠܝܐ ܝܠܗ ܡܢ ܫܘܕܥܐ ܕܒܘܩܪܐ، ܝܢ ܫܘܐܠܐ ܐܡܪܚ ܠܗ، Frågetecken. ܗܝܓܗ ܩܕ ܝܗܒܚ ܠܘܟܘܢ ܦܪܣܬ، ܒܣ ܡܪܡܘܢ ܐܝܕܘܟܘܢ ܩܕ ܟܬܒ ܫܡܢ̈ܐ ܘܓܘܓܚ ܠܗ ܓܡܥܬܢ ܪܝܙܢܐܝܬ. ܫܪܘ ܡܢ ܣܡܠܐ. ܟܕ ܥܝܢܐ ܓܓܝܢܐ ܥܠ ܡܕܪܫܬܐ، ܥܠ ܠܫܢܐ ܗܪܟܐ. ܠܫܢܐ ܕܠܐ ܡܕܪܫܬܐ ܠܩܘܝ. ܐܚܢܢ ܐܘܢܐ ܡܠܦܢܐ ܕܠܫܢܐ ܣܘܪܝܝܐ ܝܢܐ، ܘܡܠܦܢܐ ܡܝܟܐܝܠ، ܟܬܠܢ ܓܠܐ ܡܢ ܡܠܦܢ̈ܐ ܗܪܟܐ. ܟܐ ܚܙܝܢܐ ܐܝ ܟܢܘܝܬܐ، ܝܥܢܝ ܒܚܕܫܐ ܚܬܐ ܡܩܪܝܢܐ ܠܫܢܐ ܘܠܫܢܐ ܠܩܘܝ. ܐܚܢܢ ܒܣ ܒܝܬ ܟܬܠܢ ܟܢܘܬܐ، ܟܐ ܒܣ ܣܝܡܝܢܐ ܡܕܪܫܬܐ. ܟܐ ܡܩܪܝܢܐ ܠܫܢܐ ܝܠܢ، ܒܣ ܩܝܠܐ ܟܐ ܣܝܡܝܢܐ. ܡܫܓܠܝܢܐ، ܠܐ ܟܐ ܣܝܡܝܢܐ. ܗܢܐ ܚܕ ܡܢܕܝ ܕܣܘܣܢ ܕܐܡܪ ܠܗ، ܐܚܢܢ ܐܝܢܐ ܩܕ ܒܥܝܢܐ ܐܝܡܬܐ ܐܬܘܪܝܬܐ ܕܩܝܡܐ، ܠܙܡ ܠܗ ܠܫܢܐ، ܠܙܡ ܠܗ ܡܪܕܘܬܐ، ܠܙܡ ܠܗ ܓܝܣܐ. ܐܝ ܕܪܒܐ ܡܚܡܝܢܐ ܠܗ، ܠܙܡ ܦܠܚܝܢܐ، ܠܐ ܒܣ ܡܫܓܠܝܢܐ. ܐܝ ܕܪܒܐ ܟܐ ܣܝܡܝܢܐ ܗܘ ܡܝܕܢܐ، ܘܫܘܠܝ ܗܘ ܚܝܐ. ܡܫܟܠ ܡܠܘܐܐ ܠܙܡ ܗܘܝܢ ܝܘܡܢܘܝܐ، ܡܠܘܐܐ ܠܙܡ ܡܠܝܩܝ ܠܘ ܕܘܪܫܐ ܕܐܕܝܘܡ. ܝܥܢܝ ܟܬܠܢ ܦܣܝܠܘܬܐ ܓܠܒܐ ܒܠܫܢܐ. ܒܘܡܐ ܥܪܒܝܐ ܣܬܐ، ܒܘܡܐ ܕܢܚܐ ܣܬܐ. ܠܐ ܟܠ ܥܕܢܐ ܘܫܪܝܢܐ ܐܝ ܕܪܒܐ ܒܠܫܢܐ. ܫܘܠܝ ܕܪܒܐ، ܐܝ ܕܪܒܐ ܟܐ ܫܘܠܝܢܐ ܘܩܛܪܢܐ. ܝܥܢܝ ܠܡܩܪܝܬܐ ܕܠܫܢܐ، ܐܢܐ ܚܫܒܢ ܐܝܟ ܕܐܡܝܪܝ، ܣܢܝܩܐ ܝܘܚ ܪܒܐ ܡܢܕܝܢ̈ܐ. ܡܢܕܝ ܩܕܡܝܐ، ܡܘܢܫܐ ܠܝ ܡܕܟܪܢ ܩܕ ܠܫܢܐ ܕܝܠܗ ܦܝܫܐ ܡܘܩܪܒܐ، ܝܥܢܝ ܡܘܩܪܝܐ ܬܡܐ. ܠܐ ܡܨܢ ܐܡܪܢ ܠܫܢܐ ܐܬܘܪܝܐ 100 ܓܘ 100، ܘܠܐ ܠܫܢܐ ܣܘܪܝܝܐ ܕܝܠܗ ܪܒܝ ܥܒܕܝܫܘܥ، ܝܥܢܝ ܕܗܘܐ ܒܝܗܒܠܗ ܓܘ ܡܡܠܠܐ ܕܝܗ 100 ܓܘ 100. ܝܠܗ ܚܕ ܠܫܢܐ ܚܒܝܛܐ. ܝܥܢܝ ܚܕܟܐ ܡܢ ܕܐܘܐ، ܚܕܟܐ ܡܢ ܕܐܘܐ، ܘܠܐ ܝܕܥܢ ܡܘܕܝ ܩܪܝܢ ܠܗ ܫܡܗ. ܐܢܝ ܕܘܙ ܩܪܝ ܠܗ ܡܕܪܫܝܬܐ، ܝܥܢܝ ܣܘܪܝܝܐ، ܐܝܢܐ ܠܐ ܠܫܢܐ ܣܘܪܝܝܐ ܝܠܗ ܐܝܟ ܕܡܬܠ ܐܡܪܐ 100 ܓܘ 100، ܘܠܐ ܠܫܢܐ ܐܬܘܪܝܐ ܗܘ ܕܝܘܚ ܦܪܡܐ ܥܒܕܐ ܒܕܝܗ ܠܐܟܐ. ܠܗܕܟ، ܝܥܢܝ ܗܘ ܝܠܘܦܐ ܐܝܡܢ ܕܝܠܗ ܙܠܐ ܬܡܐ، ܘܒܚܙܝܐ ܝܠܗ ܐܘܐ ܠܫܢܐ، ܝܥܢܝ ܠܐ ܝܠܗ ܡܨܝܐ ܦܪܡܐ ܡܘܕܝ ܝܠܗ. ܠܐ ܝܠܗ ܡܨܝܐ ܦܪܡܐ، ܝܥܢܝ ܡܘܕܝ ܝܘܚ ܣܢܝܩܐ ܠܐܟܐ؟ ܣܢܝܩܐ ܝܘܚ ܡܕܟܬܐ ܕܗܘ ܠܫܢܐ، ܡܕܟܬܐ ܒܚܕ ܦܨܠܐ، ܚܕ ܫܘܝܐ، ܚܕ ܠܫܢܐ ܦܫܝܛܐ، ܕܦܝܫ ܦܪܝܡܐ، ܝܥܢܝ ܐܢܐ ܦܪܨܘܦܐܝܬ ܐܢܐ ܐܡܪܢ، ܒܪܬܐ ܕܐܕܡܝ ܢܦܠܬܐ ܗܘܐ ܓܘ ܚܕ درس، ܝܥܢܝ ܠܐ ܝܕܥܢ class ܕܐܫܬܐ ܗܘܐ ܘܠܐ ܕܒܟܠܘܪܝܐ ܗܘܐ. ܠܐ ܝܠܗ ܡܨܝܐ ܚܕ، ܝܥܢܝ ܕܐܡܪܚ ܚܕܐ ܡܘܕܥܢܘܬܐ ܠܐܬܪܐ، ܐܬܪܐ، ܝܥܢܝ ܚܒܪܐ ܕܐܬܪܐ، ܡܘܕܝ ܝܠܗ ܡܘܕܥܢܘܬܐ ܕܝܗ ܘܠܐ ܚܕ identification، ܕܐܡܪܚ ܠܗ ܚܕ تعريف. ܗܘܠܗ ܟܬܝܒܐ ܠܗ ܒܚܕܟܡܐ، ܝܥܢܝ ܚܒܪ̈ܢܐ ܚܒܝܛܐ، ܚܒܝܛܐ ܡܢ ܕܐܘܐ ܘܡܢ ܕܐܘܐ ܘܡܢ ܕܐܘܐ، ܟܡܐ ܕܐܝܬ، ܝܥܢܝ ܐܣܩܘܬܐ ܕܚܒܪ̈ܢܐ ܗܘܠܗ ܕܪܝܐ ܒܓܘܗ. ܐܝܐ ܠܐ ܝܠܗ ܡܨܝܐ ܡܛܝܐ، ܝܥܢܝ ܕܘܩܐ ܠܗ ܡܢ ܠܒܐ، ܩܕ ܝܕܥ ܡܘܕܝ ܝܠܗ ܡܥܢܝܐ ܕܐܬܪܐ. ܬܝܒ ܠܝ ܡܪܝܐ ܒܪܬܝ ܗܝ، ܐܢܐ ܬܡܪܐ ܠܟܝ ܬܪܝ ܚܒܪ̈ܢܐ، ܣܡܘܪ ܗܕܟܐ ܘܗܕܟܐ، ܘܐܢ ܪܒܝܟܝ ܕܒܩ ܠܗ ܪܩܝ ܐܬܝܬ ܐܡܪܬ ܠܝ ܐܢܐ ܩܙܢ ܐܠ ܪܒܝܟܝ. ܝܥܢܝ ܐܢܐ، ܝܥܢܝ ܐܟܐ ܝܠܗ ܣܘܟܠܐ ܕܣܘܬܐ. ܝܥܢܝ ܩܡܘ ܠܐ ܗܘܐ ܠܢ ܗܘ ܠܫܢܐ ܦܫܝܛܐ، ܗܘ ܠܫܢܐ ܒܣܝܡܐ، ܕܟܠܢ ܕܐܝܐ ܕܟܬܝܒܐ ܠܐܟܐ، ܐܝܡܢ ܕܝܢ ܡܪܐ ܚܕܐ ܣܘܬܐ، ܘܐܢ ܡܪܐ ܠܗ ܒܬܪܝ ܓܗ̈ܐ ܬܠܬܐ، ܡܚܟܡܚ مفردات ܐܚܪ̈ܢܐ ܡܢܗ، ܩܕ ܝܥܢܝ ܡܛܐ ܗܘ ܡܢܕܝ ܕܒܥܝܢ ܡܡܛܝܢ ܠܗ ܐܠܘܟܘܢ. ܐܝܓܗ ܐܢ ܐܘ ܕܝܠܗ ܝܠܦܐ ܠܐ ܝܠܗ ܕܐܠܗ ܡܠܦܢܐ ܚܕ ܓܗܐ ܐܚܪܬܐ ܡܢ ܕܗܘ ܒܪܐ ܐܚܪܢܐ ܡܐܟ ܕܐܡܝܪܝ، ܒܩܪܝܐ ܝܠܗ ܗܘ ܝܘܠܦܢܐ ܕܝܠܗ ܦܪܩܐ ܒܝܬ ܨܘܒܐ، ܝܢ ܒܥܪܒܝ ܝܢ ܒܐܢܓܠܝܙܝ، ܘܐܬܝܐ ܝܠܗ ܡܠܘܦܐ، ܡܢ ܣܒܒ ܡܠܦܢ̈ܐ ܒܠܫܢܐ ܕܝܢ، ܝܥܢܝ ܡܠܦܢ̈ܐ ܨܦܝܐ ܐܢܫ̈ܐ ܕܐܝܬܠܗ ܒܘܚܪܢܐ ܡܐܟ ܕܐܡܪܚ ܒܠܫܢܐ ܕܝܢ ܨܦܝܐ ܠܝܬܠܢ، ܣܒܒ ܠܝܬܠܢ ܐܚܢܝ ܒܝܬ ܨܘܒܐ ܕܡܦܠܛܐ ܡܠܦܢ̈ܐ ܩܕ ܐܙܠܝ ܡܩܪܝ ܓܘ ܡܕܪܫܝܬܐ. ܐܦܢ ܓܘ ܒܓܕܕ ܐܝܬܢ ܐܝܢܐ ܗܫ ܠܐ ܝܠܗ ܡܛܝܐ ܠܕܐܢܝ. ܠܗܕܟ ܡܢ ܐܢܢܩܝܘܬܐ ܕܠܐ ܦܝܫܝ ܐܢ ܡܕܪܫܝܬܐ ܒܛܝܠܐ، ܡܬܘܝܐ ܝܠܗ ܗܝܘ ܦܠܢ ܐܬܝ ܗܘ ܦܪܝܩܐ ܟܠܢܝܬܐ ܕܬܪܒܝܬܐ ܕܠܫܢܐ ܕܐܡܪܚ تاريخ. ܝܢ ܐܢܬ ܝܘܬ ܠܫܢܐ ܕفيزياء، ܐܢܬ ܝܘܬ ܝܘܠܦܢܐ ܕكيمياء. ܡܥܒܪ ܠܗ ܠܓܘ ܚܕܐ ܕܘܪܬܐ، ܬܪܝ ܬܠܬܐ ܝܪ̈ܚܐ، ܡܘܪ ܐܫܬܐ ܝܪ̈ܚܐ ܐܦܢ ܝܠܗ. ܠܐ ܝܠܗ ܡܠܝܢܬܐ ܩܕ ܚܕ، ܝܥܢܝ ܗܘܐ ܓܡܝܪܐ ܒܠܫܢܐ ܗܠ ܗܕܟ، ܩܕ ܐܝܡܢ ܕܐܬܐ ܡܠܦ ܠܗ ܗܘ ܠܫܢܐ ܡܨܐ ܫܪܐ ܠܗ. ܝܥܢܝ ܗܘܐ ܚܒܪܐ ܥܣܩܐ، ܪܒܐ ܓܗ̈ܐ ܝܠܗ ܟܠܢ ܓܘ ܡܕܪܫܝܬܐ، ܐܢ ܚܕ ܚܒܪܐ ܥܣܩܐ ܚܕ ܠܐ ܦܪܡܐ ܠܗ، ܡܠܦܢܐ ܝܢ ܓܪܒ ܟܠܗ ܐܘܪ̈ܚܬܐ ܫܪܐ ܠܗ ܒܚܕ ܦܨܠܐ ܐܚܪܢܐ. ܝܥܢܝ ܓܒ ܕܐܡܪ ܚܕ ܚܒܪܐ، ܕܐܡܪ 10 ܚܒܪ̈ܢܐ، ܩܕ ܡܡܛܐ ܠܗ ܗܘ ܣܘܟܠܐ ܐܠܗ، ܝܥܢܝ ܗܘ ܡܥܢܝܐ. ܐܝܢܐ ܐܢܐ ܠܝܬ ܠܗ ܗܝ ܡܨܝܬܐ، ܡܠܦܢܐ ܠܝܬ ܠܗ ܗܝ ܡܨܝܬܐ. ܝܥܢܝ ܐܢܐ ܡܢ ܬܪܝ ܓܒܢ̈ܐ ܐܝܟ ܕܐܡܪܝ ܟܬܒ̈ܐ، ܠܫܢܐ ܕܟܬܒ̈ܐ ܠܐ ܝܠܗ ܗܘ ܠܫܢܐ ܨܦܝܐ ܘܦܫܝܛܐ ܩܕ ܡܨܝ ܡܠܦܝ ܠܗ. ܘܕܬܪܝ ܡܠܦܢ̈ܐ ܡܢ ܓܘܬܐ ܐܚܪܬܐ ܠܝܬ ܠܗ ܗܝ ܡܨܝܬܐ ܝܢ ܠܫܢܝܬܐ ܩܕ ܡܨܝ ܡܩܪܒܝ ܠܗ ܗܘ ܝܘܠܦܢܐ ܒܕܗܝ ܐܘܪܚܐ ܦܪܝܣܬܐ. ܐܢܐ ܬܪܝ ܡܢܕܝܢ̈ܐ ܝܠܗ ܪܒܐ ܐܣܝ̈ܐ، ܪܒܐ ܐܠܝܨܐ، ܝܥܢܝ ܩܐ ܓܘܫܬܐ ܝܢ ܙܥܬܐ ܕܝܠܘܦ̈ܐ ܕܐܙܠܝ ܠܩܕܡܐ ܕܡܚܒܝ ܠܗ ܠܫܢܐ. ܐܢܐ ܚܫܒܢ ܡܢ ܕܗܘ ܦܨܠܐ ܝܠܘܦܐ ܠܐ ܝܠܗ ܒܣܒܒ ܕܐܙܠ ܡܕܪܣܐ، ܘܒܐܡܪܐ ܝܠܗ ܐܢܐ ܟܘ، ܝܥܢܝ ܕܥܬܝܕ ܠܐ ܚܙܢ ܡܢ ܕܐܢܐ ܡܕܪܫܝܬܐ. ܟܕ ܐܘܢ ܗܪ ܗܘ ܝܘܠܦܢܐ ܝܠܗ. ܝܥܢܝ ܗܝ فيزياء ܐܢ ܩܪܐ ܠܗ ܒܥܪܒܝ ܘܐܢ ܩܪܐ ܠܗ ܒܟܘܪܕܝ ܘܐܢ ܩܪܐ ܠܗ ܒܣܘܪܝܝܐ ܕܝܠܗ ܟܬܝܒܐ ܝܢ ܒEnglish، ܐܘ ܗܪ ܗܘ ܡܢܕܝ ܝܠܗ. ܐܝܢܐ ܠܫܢܐ ܡܫܚܠܘܦܐ ܝܠܗ، ܘܡܢ ܣܒܒ ܡܫܚܠܦܬܐ ܕܠܫܢܐ ܠܐ ܝܠܗ ܡܨܝܐ ܕܕܒܩ ܠܗ ܗܘ ܝܠܘܦܐ ܘܣܩܛܐ ܝܠܗ ܡܢܕܝ. ܐܝܐ ܡܨܝܐ ܐܡܪ. ܒܘܩܪܐ ܝܠܗ، ܗܡܙܡܠܟ ܡܢ ܩܕܡ ܣܘܙܢ ܒܘܬ قضية ܠܫܢܐ وتدريس فيزياء وكيمياء ورياضيات وبيولوجي. ܒܥܝܢ ܝܕܥܢ ܗܠ ܐܚܢܢ مصطلحات فيزياء ورياضيات وكيمياء ܡܦܠܚܚ ܠܗ ܒܠܫܢܐ ܣܘܪܝܬ ܝܢ نفس المصطلحات الإنجليزية أو ܐܝܐ ܡܢܕܝ ܚܕ. ܘܐܘܐ ܕܪܫܐ ܪܒܐ ܓܗ̈ܐ ܕܪܝܫܐ، ممكن ܐܢܐ ܡܝܚܝܐ ܡܢ ܐܝܬܠܢ ܐܢܐ ܫܡܢ̈ܐ مثلا فيزياء ܝܕܥܬ ܡܢ قضايا قوى وشغل وزخم وكهربائية ܘܐܢܝ ܡܢܕܝܢ̈ܐ ܘرياضيات ܝܥܢܝ ܘكيمياء. هل ܐܢܝ مصطلحات ܟܠܗ ܐܝܬܠܢ ܝܥܢܝ؟ ܟܠܗ ܐܝܬܠܢ بحيث إنه الطالب إذا ܛܠܒ شارح له مفهوم له مثلا قضية الزخم أو العتلة أو مثلا تعجيل الأرضي وتعجيل الجسم أو مثلا رياضيات وأس وقوى ܘܐܢܝ ܡܢܕܝܢ̈ܐ. هل إنه ܐܝܬܠܗ ܗܝ قابلية ܡܩܪܒ ܠܗ ܩܐ طالب ܕܗܘ ܠܫܢܐ ܠܘ ܡܦܠܚ ܠܗ مصطلحات إنجليزية؟ ܠܐ ܝܕܥܚ ܐܢܐ، ܠܐ ܝܠܗ ܡܛܝܚܐ ܟܬܒܐ ܐܠܝ ܝܥܢܝ ܩܕ ܚܙܢ ܒܡܘܕܝ ܠܫܢܐ ܕܐܟܝ ܡܡܛܝ ܠܗ، لأنه عربي ܝܕܥܝܬܘܢ ܟܠܗܘܢ ܬܘܚܘܢ ܝܠܗ اختصاصات ܕܝܘܟܘܢ علمية، ܬܪܝ ܡܢܘܟܘܢ مهندسين ܘܣܘܙܢ أتصور مساحة، لا؟ ܠܐ، ܠܐ مساحة. بس حسب قولي من آدم. ܐܢܐ ܩܪܝܬ علمي ܘܐܢܬ ܝܥܢܝ ܓܘ عربي، إذا ܐܬܝܬ ܡܛܝܬ ܠܚܕ مرحلة ܒܘܫ متقدم جامعة، ܠܝܬܠܟ ܐܢ مصادر ܓܘ عربي ܩܕ ܩܪܝܬ ܐܢܬ مثلا ܘܐܬܝ ܠܩܪܝܐ طب أو هندسة أو اقتصاد، ܠܝܬܢ ܓܘ عربي ܕܝܢܐ ܐܢܝ 1400 ܫܢ̈ܐ ܡܩܪܘܝܐ ܝܠܗ، ܠܝܬܠܗܘܢ ܐܢ ܟܬܒ̈ܐ ܩܐ طالب جامعي ܩܕ يراجع. علميا ܝܡܪܐ، لا قضايا أدبية. فكيف ܣܘܪܬ ܝܥܢܝ؟ ܝܥܢܝ ܕܝܠܗ ܐܢܝ 1000 ܘܟܡܐ ܫܢ̈ܐ، ܐܢܝ 2000 ܫܢ̈ܐ ܠܒܬܪ ܡܚܬܡܪܚ. ܝܥܢܝ ܠܐ ܝܠܗ ܡܩܪܝܬܐ ܓܘ مدارس، ܓܘ ܕܐܢܝ علوم، ܓܘ ܕܐܢܝ ܡܢܕܝܢ̈ܐ. ܒܘܩܪܝ ܐܘܐ. ܪܒܐ ܕܘܙ ܝܬ ܡܝܩܪܐ ܓܘܪܓ. ܓܘܪܓ. ܐܝܟ ܕܝܢ ܒܐܡܪܐ، ܐܚܢܢ ܓܪܓ ܡܕܟܚ ܠܗ، ܝܥܢܝ، ܐܢ ܡܠܘܐܐ. ܕܟܝܬܐ ܕܡܠܘܐܐ ܐܝܟ ܕܝܬ ܒܐܡܪܐ، ܝܥܢܝ ܣܢܝܩܐ ܝܠܗ ܕܡܛܐ سادس إعدادي، ܝܥܢܝ ܟܡܐ ܡܢ ܕܐܢܐ مصطلحات ܣܢܝܩܐ ܝܠܗ ܓܘ فيزياء وكيمياء ܘܐܢܐ ܡܢܕܝܢ̈ܐ. ܪܒܐ ܕܘܙ ܝܘܬ، ܐܝܢܐ ܠܫܢܢ ܠܐ ܝܠܗ ܒܨܘܪܐ. ܝܥܢܝ ܩܕ ܚܙܚ ܠܗ ܚܫܚܬܐ ܐܝܟ ܕܐܢܐ ܕܝܬ ܒܐܡܪܐ ܠܗ. ܐܦ ܐܕܝܘܡ ܥܪܒܝܐ، ܙܐ ܥܪܒܝܐ ܟܡܐ ܠܫܢܐ ܝܠܗ، ܝܥܢܝ ܓܘ ܥܠܡܐ ܦܪܝܣܐ ܝܠܗ. ܘܝܠܗ ܡܢ ܕܐܢ ܠܫܢܐ، ܝܥܢܝ ܝܕܝܥܐ ܪܒܐ ܕܘܟܢ̈ܐ ܐܡܘܬܐ ܝܠܗ ܦܝܠܐ، ܝܥܢܝ ܒܝܕܥܝܐ ܕܐܟܝ. ܠܝܬ ܚܕ مصطلح ܐܦܢ ܦܠܛܐ ܝܠܗ ܚܕܬܐ، ܝܥܢܝ ܒܐܢܐ ܫܢ̈ܐ ܐܚܪ̈ܝܐ ܕܠܐ ܝܠܗ ܡܫܟܘܚܐ ܠܗ ܚܕ ܫܚܬܐ ܕܐܡܪܚ ܠܗ، ܝܢ ܚܕ term، ܩܕ ܡܦܠܚܝ ܠܗ ܗܪ ܥܪܒܐܝܬ، ܝܥܢܝ ܒܠܫܢܐ. ܘܚܙܝܬ ܠܗ ܪܒܐ ܓܗ̈ܐ ܓܘ ܠܟܣܝܩܘܢ ܕܝܗ، ܟܐ ܟܬܒܝ ܚܕܟܡܐ ܡܢܕܝܢ̈ܐ، ܟܐ ܟܠܚ ܟܣܠܗ ܟܐ ܟܬܒܝ محدثة، ܝܥܢܝ بين قوسين مثلا، ܝܥܢܝ ܐܘܐ ܚܕܬܐ ܦܠܛ ܠܗ ܐܘܐ ܡܢܕܝ ܗܕܝܐ ܩܡ ܦܪܣܚ ܠܗ ܠܫܢܐ. ܐܦ ܟܣܠܢ ܝܥܢܝ ܚܫܒܢ ܠܐ ܝܠܗ ܪܒܐ ܙܘܕܐ. ܘܐܢ ܐܝܬܠܘܟܘܢ ܒܠܟܐ ܪܒܐ ܡܢܘܟܘܢ ܠܟܣܝܩܘܢ ܕܗܠܩܐ ܕܠܫܢܐ، ܒܚܙܝܬܘܢ ܚܪܝܘܬܐ ܕܝܗ ܐܝܬܢ ܚܕ ملحق ܐܡܪܚ ܠܗ، ܪܒܐ ܚܫܚܬ̈ܐ ܒܝܘܠܦܢ̈ܐ ܦܪ̈ܝܫܐ. ܠܐ ܐܡܪܢ ܠܘܟ ܐܡܐ ܓܘ ܐܡܐ ܟܠܗ ܚܫܚܬ̈ܐ ܫܩܝܠܐ ܝܠܗ. ܐܝܢܐ ܡܨܝܚ ܫܩܝܠܐ ܚܕܟܡܐ ܡܢ ܝܘܠܦܢ̈ܐ ܦܪ̈ܝܫܐ ܦܪ̈ܝܫܐ، ܚܕܟܡܐ ܚܫܚܬ̈ܐ ܘܡܦܘܠܛܚ ܠܗ ܫܡܢ̈ܐ، ܝܥܢܝ ܠܐ ܡܦܘܠܛ ܠܗ ܡܢ ܣܒܒ ܐܚܢܝ، ܝܥܢܝ ܥܩܪܐ ܕܚܒܪܐ ܐܬܐ ܡܢ ܕܗܝ ܡܠܬܐ، ܐܢ ܗܝ ܡܠܬܐ ܐܝܬܠܢ ܐܚܢܝ ܡܨܚ ܚܫܠܚ ܡܢܗ ܡܢܕܝܢ̈ܐ ܕܝܘܚ ܣܢܝܩܐ ܠܗ ܓܘ ܝܘܠܦܢ̈ܐ ܐܚܪ̈ܢܐ. ܒܝܕܥܬ ܕܐܟܝ، ܐܝܓܗ ܠܐܟܐ ܣܢܝܩܐ ܝܘܚ ܚܕܐ ܣܝܥܬܐ ܪܒܐ ܓܘܪܬܐ، ܣܝܥܬܐ ܝܠܝܦܬܐ، ܕܡܬܒܐ ܠܗ ܐܢܐ ܚܫܚܬ̈ܐ ܝܢ ܚܘܪܙܐ ܕܗܘ ܝܘܠܦܢܐ، ܩܕ ܗܘܝ ܐܢ ܚܫܚܬ̈ܐ، ܝܥܢܝ ܫܢܬܐܝܬ ܗܪ ܐܢܝ ܦܝܫܐ ܡܘܩܪܝ. ܠܐ ܐܬܝ ܐܝܐ ܫܢܬܐ ܒܚܕ ܦܨܠܐ ܘܫܢܬܐ ܕܐܬܝܐ ܬܚܡܢܝ ܠܗ ܒܚܕ ܦܨܠܐ ܐܚܪܢܐ ܘܡܫܚܠܦܝ ܠܗ، ܘܐܝܐ ܒܥܒܕܐ ܝܠܗ ܚܫܚܘܫܝܐ ܠܐ ܒܫ ܝܠܗ ܕܐܝܐ ܗܘܝܐ ܠܗ ܡܘ ܟܬܒ قوة العزم ܡܐܟ ܕܝܬ ܒܐܡܪܐ. ܚܕ ܓܗܐ ܒܬ ܐܬܐ ܠܗ ܗܕܟܐ ܚܕ ܦܨܠܐ، ܚܕ ܓܗܐ ܒܬ ܐܬܐ ܠܗ، ܝܥܢܝ، ܒܚܕ ܦܨܠܐ ܐܚܪܢܐ. ܐܝܓܗ ܐܝܐ، ܝܥܢܝ، ܐܢ ܗܘܐ ܠܢ ܚܕ ܟܢܘܫܝܐ ܝܢ ܡܐܟ ܕܐܡܪܚ ܚܕ ܣܝܥܬܐ ܐܟܕܝܡܝܬܐ ܝܠܝܦܬܐ، ܝܕܥܐ ܠܗ ܐܢܐ ܡܢܕܝܢ̈ܐ، ܚܝܠܢܬܐ ܒܠܫܢܐ، ܡܨܝܐ ܡܦܠܛܐ ܠܗ ܟܠܗ ܐܢܐ ܡܢܕܝܢ̈ܐ، ܐܝܟ ܕܝܠܗ ܥܒܝܕܐ ܥܪ̈ܒܝܐ، ܘܐܝܟ ܕܝܠܗ ܥܒܝܕܐ ܪܒܐ، ܝܥܢܝ، ܐܡܘܬ̈ܐ ܕܕܘܢܝܐ ܟܠܗ. ܟܠ ܚܕ ܒܠܫܢܐ ܕܝܗ ܐܝܬܠܗ ܚܒܪ̈ܢܐ ܕܓܢܗ، ܠܐ ܝܠܗ ܣܢܝܩܬܐ ܕܫܩܠܐ ܡܢ ܚܕ ܕܘܟܬܐ ܐܚܪܬܐ. ܘܐܢ ܐܝܬܢ، ܝܥܢܝ، ܚܕ ܚܕ ܓܗܐ ܐܝܬܢ ܚܕܟܡܐ ܡܢܕܝܢ̈ܐ، ممكن إنه ܐܝܟ ܠܫܢܐ ܐܢܓܠܝܙܝܐ ܕܝܠܗ ܠܫܢܐ ܕܕܘܢܝܐ ܟܠܗ ܡܐܟ ܕܐܡܪܚ، ܡܨܝ ܡܦܠܚܝ ܠܗ ܐܝܟ ܫܚܬܐ ܒEnglish، ܘܒܪܩܘܒܠ ܕܝܗ ܝܗܒܝ ܚܕ ܡܢܕܝ ܐܚܪܢܐ ܩܕ ܦܝܫܐ ܡܘܩܪܢܐ. ܝܥܢܝ ܚܫܒܢ ܠܝܬ ܕܐܗܐ ܐܣܩܘܬܐ ܓܘ ܕܐܝܐ. ܒܣ. ܒܫܘܪܝܐ ܐܡܪܚ ܒܫܝܢܐ ܪܒܝ ܥܒܕܝܫܘܥ ܘܡܝܩܪܬܐ ܣܘܙܢ ܪܒܝ ܒܢܝܡܝܢ، ܩܕ ܗܕܝܪ̈ܐ ܝܬܘܢ ܠܐܟܐ ܘܚܪܬܐ ܕܦܝܩܢ ܒܛܠܐ، ܡܢ ܚܕܟܡܐ ܫܢ̈ܐ ܠܐܟܐ ܝܬܘܢ، ܐܕܝܘܡ ܗܕܝܪ̈ܐ ܝܬܘܢ ܠܐܟܐ ܓܘ ܕܐܗܐ ܐܬܪܐ ܩܪܝܪܐ ܘܓܘ ܕܐܗܐ ܡܕܝܢܬܐ ܒܪܝܟܬܐ. ܒܫܝܢܐ ܕܐܬܝܐ ܚܕܐ ܓܗܐ ܐܚܪܬܐ. ܐܠܦ ܒܘܩܪܝ ܝܠܗ ܩܐ ܪܒܝ ܥܒܕܝܫܘܥ، ܒܘܩܪܐ ܩܕܡܝܐ ܝܠܗ ܡܗܡܙܡ ܠܘܟ ܒܘܬ، ܡܘܕܟܪܘܟ ܒܘܬ ܐܬܘܬ̈ܐ ܕܐܝܬܠܢ ܐܚܢܝ، ܐܢܐ ܡܢ ܡܬܚܐ ܕܝܠܗ ܡܘܬܒܐ ܕܝܠܗ ܫܘܝܐ ܫܘܚܠܦܐ ܓܘ ܐܬܘܬ̈ܐ ܕܝܢܝ. ܗܠܒܬ ܟܠܗ ܐܡܘܬ̈ܐ ܥܒܝܕܐ ܠܗ ܡܛܘܪܢܘܬܐ ܓܘ ܡܘܙܝܕܐ ܠܐܬܘܬ̈ܐ ܡܬܚܐ ܕܐܢܐ ܐܠܦ̈ܐ ܕܫܢ̈ܐ ܒܐܡܪܚ. ܠܐ ܝܬܘܢ ܬܚܡܘܢܐ ܐܝܬܠܢ ܚܕܟܡܐ ܒܨܘܪܐ ܓܘ ܐܬܘܬ̈ܐ، ܬܪܝ ܬܠܬܐ ܐܬܘܬ̈ܐ ܐܚܪ̈ܢܐ ܡܙܝܕܚ ܗܘܐ ܠܗ ܠܐܬܘܬ̈ܐ ܕܝܢܝ، ܣܒܒ ܐܕܝܘܡ ܡܠܬ ܕܝܢ ܦܝܫܬܐ ܦܪܝܣܬܐ ܓܘ ܟܠܗ ܕܘܢܝܐ. ܠܐ ܝܠܗ ܚܕ ܡܢ ܕܐܢܝ ܠܫܢ̈ܐ ܕܝܘܚ ܓܘ ܕܐܢܝ ܐܬܪ̈ܘܬܐ ܫܩܠܐ ܚܕ ܣܘܝܕ ܘܕܘܟܢ̈ܐ ܐܚܪ̈ܢܐ. ܝܥܢܝ ܡܐܟ ܕܐܡܝܪܗ ܡܝܩܪܬܐ ܩܕ ܣܢܝܩܐ ܚܕܟܡܐ ܣܝܥܬ̈ܐ ܐܢ ܝܠܗ ܕܡܬܝ ܐܢܐ مصطلحات ܐܡܪܚ ܠܗ ܐܢ ܐܬܘܬ̈ܐ ܩܕ ܕܟܬܘܪܝ ܓܘ ܠܫܢܐ ܡܙܝܕܚ ܠܗ. ܩܐ ܛܘܦܣܐ ܐܝܬܠܢ ܥܪܒܝ ܘܐܝܬܠܢ ܐܠܘ، ܒܝܠܐ ܘܚܕܟܡܐ ܚܒܪ̈ܢܐ، ܝܥܢܝ ܚܕܟܡܐ ܐܬܘܬ̈ܐ، ܐܢܐ ܣܢܝܩܐ ܠܗ ܐܕܝܘܡ. ܝܥܢܝ ܟܕ ܝܠܗ ܦܝܫܐ ترجمة ܡܢ ܚܕܟܡܐ ܠܫܢ̈ܐ ܠܫܢܐ ܕܝܢܝ، ܐܢܐ ܚܕܟܡܐ ܦܝܫܐ ܠܗ ܙܚܡܬ ܓܘ ܕܐܗܐ ܪܬܡܐ ܐܡܪܚ ܠܗ. ܒܣ ܐܝ ܬܚܡܢܬܐ ܒܝܘܢܐ ܩܐ ܕܥܬܝܕ ܩܕ ܬܚܡܢܝܬܘܢ ܒܝܗ ܕܝܢܝ ܩܐ ܛܘܪܢܘܬܐ ܕܠܫܢܐ. ܘܒܘܩܪܐ ܕܬܪܝ ܝܠܗ، ܗܠܒܬ ܐܢ ܪܒܐ ܟܬܒ̈ܐ ܝܘܢܐ ܐܡܪܝ ܗܘ ܐܘܡܬܐ ܕܠܝܬ ܠܗ ܠܫܢܐ ܕܓܢܗ ܕܝܗ، ܠܐ ܝܠܗ ܐܘܡܬܐ، ܒܣ ܪܒܝ ܡܘܕܟܪܗ ܩܕ ܐܡܦܪܛܘܪܝܐ ܦܪܣܝܐ، ܡܢ ܙܒܢܐ ܙܒܢܐ ܐܡܦܪܛܘܪܝܐ ܗܠ ܕܝܗ ܠܫܢܐ ܕܓܢܗ ܕܝܗ ܠܝܬ ܠܗ، ܝܥܢܝ ܐܬܘܬ̈ܐ ܕܓܢܗ ܠܝܬ ܠܗ. ܐܢ ܫܩܝܠܐ ܝܠܗ ܡܢܢ، ܐܢ ܫܩܝܠܐ ܝܠܗ ܥܪܒܝܐ، ܐܢ ܐܝܐ ܗܢܕܘܣ ܡܘܕܝ ܐܡܪܝ ܠܗ، ܐܢ ܬܠܬܐ ܐܢ ܫܩܝܠܐ ܝܠܗ. ܦܐ ܐܚܢܢ ܟܕ ܐܡܪܝ ܠܢ ܐܪܡܝܐ ܘܣܘܪܝܢܝܐ، ܘܗܠܒܬ ܚܕ ܓܗܐ ܩܡ ܬܪܝ ܫܢ̈ܐ ܪܒܝ ܡܝܟܐܝܠ ܡܘܬܒ ܚܕ ܡܠܦܢܐ ܠܐܟܐ، ܪܒܐ ܡܚܐ ܗܘܐ ܠܗ ܕܪܩܘܒܠ ܩܕ ܐܚܢܝ ܐܘܡܬܐ ܕܝܢ ܠܝܬ ܠܗ ܠܫܢܐ ܡܝܬܐ ܝܠܗ. ܦܐ ܐܟܐ ܒܥܝܢ ܚܕܟܡܐ ܐܚܪܢܐ ܡܢ ܗܪܬܢ ܒܘܫ ܙܘܕܐ، ܝܥܢܝ ܒܘܬ ܕܗܝ ܐܘܡܬܐ ܠܝܬ ܠܗ ܠܫܢܐ ܡܝܬܐ ܝܠܗ، ܡܘܕܝ ܝܠܗ ܬܚܡܢܬܘܟ ܓܘ ܕܝܗ؟ ܒܣܝܡܐ ܪܒܐ. ܒܣܝܡܐ ܡܝܩܪܐ ܐܝܣܚܩ. ܐܚܢܢ ܥܪܒܝܐ ابن العم. ܡܫܪܚ ܒܘܬ ܬܪܝ. ܦܪܣܝܐ ܐܡܝܪܢ ܠܝܬ ܠܗ ܐܬܘܬ̈ܐ. ܠܐ ܐܡܝܪܢ ܠܝܬ ܠܗ ܠܫܢܐ. ܘܪܒܝ، ܦܘܫܩܐ ܓܘܪܐ ܒܝܢ ܠܫܢܐ ܘܒܝܢ ܐܬܘܬܐ. ܪܒܐ ܐܡܘܬ̈ܐ ܠܝܬ ܠܗ ܐܬܘܬ̈ܐ. ܫܩܝܠܐ ܝܠܗ ܡܢ ܠܫܢ̈ܐ ܐܚܪ̈ܢܐ، ܡܢ ܡܪ̈ܘܬܐ ܕܐܡܘܬ̈ܐ ܐܚܪ̈ܢܐ ܡܢ ܠܫܢ̈ܐ. ܐܝܢܐ ܠܫܢܐ ܐܝܬ. ܦܪܣܝܐ ܐܝܬ ܠܗ ܠܫܢܐ، ܡܣܒܒ ܟܠ ܒܪܢܫܐ ܒܪܝܐ ܠܦܬܐ ܕܐܪܥܐ ܐܝܬ ܠܗ ܚܕ ܠܫܢܐ، ܚܕܟܡܐ ܐܡܪܝ ܠܗ ܠܫܢ̈ܐ ܫܪܝܐ، ܝܥܢܝ بدائية، ܝܥܢܝ ܒܨܘܪ̈ܐ، ܙܥܘܪ̈ܐ، ܠܦܘܬ ܣܢܝܩܘܬܐ. ܘܚܕܟܡܐ ܠܫܢ̈ܐ ܡܛܘܪ̈ܐ ܘܙܝܕܝ ܘܪܘܚܝ ܦܝܫܝ ܐܠܦ̈ܐ ܕܐܠܦ̈ܐ ܕܚܒܪ̈ܢܐ، ܚܕܟܡܐ ܠܦܘܬ ܣܢܝܩܘܬܐ. ܩܐ ܛܘܦܣܐ ܠܟܣܝܩܘܢ ܓܪܡܢܝܐ ܝܠܗ ܗܘ ܠܟܣܝܩܘܢ ܒܘܫ ܓܘܪܐ ܓܘ ܥܠܡܐ، ܡܛܐ ܠܗ ܡܢܝܢܐ ܕܚܒܪ̈ܢܐ ܕܝܗ ܫܒܘܩ ܡܢ ܚܫܚܬܐ، ما عدا المصطلحات. ܚܫܚܬܐ، مصطلحات، ܐܝ ܨܘܬ ܠܗ ܪܒܝܬܐ ܣܘܙܢ ܘܡܝܩܪܐ ܐܝܣܚܩ، ܡܝܩܪܐ ܓܘܪܓ ܒܣܐ، ܐܢܐ ܠܝܬ ܠܗ ܬܚܘܡܐ. ܐܢܐ ܝܘܡܐܝܬ ܦܠܛܝ. ܠܫܢܐ، ܐܝܟ ܠܫܢܐ ܫܪܫܝܐ، ܝܪܘܚ ܒܘܬ ܣܢܝܩܘܬܐ ܕܥܡܐ ܘܒܘܬ ܣܢܝܩܘܬܐ ܕܡܦܠܚܢ̈ܐ. ܐܘܪܘܣܢܝܐ ܠܟܣܝܩܘܢ ܕܝܗ ܩܘܪܒܐ ܠ45000، 50000 ܚܒܪ̈ܢܐ ܝܠܗ، ܠܟܣܝܩܘܢ ܓܪܡܢܝܐ 85000 ܚܒܪ̈ܢܐ ܝܠܗ، ܠܟܣܝܩܘܢ ܐܢܓܠܣܢܝܐ ܠܐ ܝܠܗ ܡܛܝܐ 45000 ܚܒܪ̈ܢܐ. ܐܝܢܐ ܐܢܓܠܣܢܝܐ ܙܝܠܐ ܩܕܡܐ ܝܠܗ، ܦܪܝܣܐ ܝܠܗ ܓܘ ܥܠܡܐ ܥܠܬܐ ܐܚܪܢܐ، ܠܐ ܥܠܬܐ ܕܟܡܝܘܬܐ ܣܢܝܩܘܬܐ. ܡܪܚ، ܐܢܐ ܓܡ ܨܘܬ ܠܝ ܒܣ ܦܪܣܝܐ ܛܠܒ ܓܗܐ ܫܩܠ ܠܗ ܡܢܢ ܐܬܘܬܐ، ܣܒܒ ܐܢܝ ܝܗܘܐ ܚܕ ܥܡܐ ܫܪܘܝܐ، ܥܡܐ ܒܕܘܝܐ، بدو، ܠܝܬ ܗܘܐ ܠܗ ܡܪܕܘܬܐ، ܠܐ ܒܠܚܘܕ، ܐܚܟܝ ܫܩܠ ܠܗ ܡܢܢ ܐܬܘܬܐ. ܫܩܠ ܠܗ ܐܦ ܠܫܢܐ، ܫܩܠ ܠܗ ܐܦ ܐܡܢܐ، ܫܩܠ ܠܗ ܐܦ ܩܢܘܢ̈ܐ ܫܘܬܦܝ̈ܐ، ܫܩܠ ܠܗ ܐܦ ܐܘܪ̈ܚܬܐ ܕܓܠܦܐ، نحت وفن ورسم، ܫܩܠ ܠܗ ܐܦ ܩܢܘܢ̈ܐ ܕܓܝܣܐ. ܚܙܝܬܘܢ ܓܘ ܕܐܢܐ ܦܠܝܡ̈ܐ، أفلام عتيقة، ܚܙܝܬܘܢ ܐܬܘܬܐ، أعلام ܘܪܡܙ̈ܐ ܘܢܝܫܢܩ̈ܐ، ܗܪ ܐܢܝ ܕܐܝܬ ܗܘܐ ܩܕܡ ܡܢ ܐܬܘܪ̈ܝܐ. ܦܪ̈ܣܝܐ ܫܒܥܐ ܡܢ ܗܘܐ، ܘܬܝܒ ܠܗ ܒܘܫ ܐܬܪܢ ܩܐ ܦܫܢ̈ܐ، ܫܩܠ ܠܗ ܟܠ ܡܢܕܝ ܡܢܗ. ܐܝܢܐ ܐܢܐ ܡܡܪܝ ܝܗܘܐ ܐܢܝ ܫܩܠ ܠܗ ܐܬܘܬܐ، ܠܐ ܐܡܝܪܝ ܠܝܬ ܠܗ ܠܫܢܐ. ܐܝܕܐ، ܐܬܪܬܐ ܐܚܢܝ ܗܠ ܐܕܝܘܡ 22 ܐܬܘܬܐ ܡܠܝܢܐ ܝܠܗ. ܠܐ ܡܨܚ ܥܒܕܚ 21 ܣܒܒ ܣܢܝܩܐ ܝܘܚ ܠ22. ܘܠܐ ܝܘܚ ܣܢܝܩܐ ܕܐܗܐ ܐܬܘܬܐ ܐܚܪܬܐ ܕܥܒܕܚ 23 ܘ25، ܐܠܐ ܚܕܟܡܐ ܫܡܢ̈ܐ ܕܪ̈ܝܐ ܐܝܟ ܕܐܡܝܪܗ ܡܝܩܪܘܬܘܟ، ܐܝܟ ܕܐܡܝܪܘܟ، ܫܡܢ̈ܐ ܕܪ̈ܝܐ ܓܘ ܟܠܗ ܕܘܢܝܐ ܐܢܐ ܐܝܬ ܠܗ ܫܢܘܙܝܐ، ܝܥܢܝ ܐܝܬ ܠܗ استثناءات. ܐܝܓܗ ܐܢܐ ܫܢܘܙܝܐ، ܠܐ ܐܢܐ ܡܦܠܚܢ ܐܝܟ ܕܒܥܝܢ ܘܠܐ ܐܬܝ ܘܠܐ ܪܒܝ ܒܢܝܡܝܢ ܘܠܐ ܟܠܗ ܡܝܩܪ̈ܐ ܕܝܠܗ ܠܐܟܐ ܘܠܐ ܟܠܗ ܝܨܘܦ̈ܐ ܕܠܫܢܐ. ܐܢܐ ܦܝܫܝ ܥܒܝܕܐ ܒܐܘܝܘܬܐ، باتفاق، ܒܟܢܘܫܝܐ. ܪܒܝܬܐ ܣܘܙܢ ܨܘܬ ܠܗ ܒܣ ܚܘܪܙܐ ܕܡܩܪܝܬܐ ܘܣܝܥܬܐ ܕܡܬܘܝܐ ܚܘܪܙܐ، ܐܢܐ ܚܫܒܢ ܐܚܢܢ ܐܝܟ ܚܕܐ ܐܘܡܬܐ، ܐܢܝ ܕܝܘܚ ܙܥܘܪ̈ܐ ܝܢ ܪܒܐ، ܒܨܘܪ̈ܐ ܝܢ ܚܝܠܢ̈ܐ، ܡܨܝܢ̈ܐ ܒܝܪܬܘܬܐ ܝܢ ܠܝܬ ܠܢ ܫܘܡ ܡܢܕܝ، ܐܚܢܢ ܐܢ ܠܐ ܗܘܐ ܠܢ ܚܝܠܐ، ܠܐ ܡܨܚ ܡܛܟܣܚ ܚܘܪܙܐ ܕܠܐ ܡܩܪܝܬܐ. ܒܥܝ ܕܝܠܗ ܗܕܝܐ ܩܝܘܡܐ ܘܡܫܬܐܠܢܐ ܠܕܐܢܐ ܚܘܪܙܐ ܘܒܝܗܒܐ ܙܘܙ̈ܐ ܐܠܗ ܘܡܪܐ ܥܒܘܕܘ ܠܘܟܘܢ ܚܘܪܙܐ ܘܡܬܪܓܡܘ ܟܬܒ̈ܐ ܘܡܩܪܘ ܘܩܪܘ، ܠܐ ܝܘܚ ܐܚܢܢ، ܝܠܗ ܚܕ ܐܚܪܢܐ، ܝܗܒܠ ܠܢ ܐܝܟ ܕܒܥܐ، ܐܝܟ ܕܡܨܐ، ܐܝܟ ܕܒܥܐ، ܒܠܟܐ ܐܘܢ ܠܐ ܒܥܐ ܡܛܚ ܠܕܐܢܝ ܢܝܫ̈ܐ ܥܠܝܐ ܕܐܚܢܢ ܐܢܐ ܒܕܪܫ ܚܕ ܐܢܐ ܬܪܟܐ ܨܠܬܐ ܠܐܟܐ. ܐܝܐ ܝܠܗ ܥܪܒܝ ܐܡܪܝ ܠܗ هذا الموجود، ܡܢ ܕܗܘ ܦܠܚܚ. ܥܡ ܕܐܗܐ ܚܘܫ ܗܘܚ ܐܝܟ ܕܗܘ ܡܬܠܐ ܐܘܢܓܠܝܘܢ، ܥܪܝܡܐ ܘܬܡܝܡܐ. ܥܡ ܕܐܗܐ ܐܚܢܢ ܡܢܕܝ ܕܐܝܬܠܢ ܪܒܐ ܝܠܗ ܐܢ ܡܣܝܡܚ ܒܠܐ ܠܗ ܘܠܐ ܫܒܩܚ ܠܗ، ܒܥܝ ܐܢ ܠܐ ܗܘܐ ܠܢ ܚܝܠܐ ܠܐ ܡܩܪܚ. ܐܗܐ ܚܕ ܦܘܠܛܐ ܓܘܪܐ ܝܠܗ، ܚܕ ܩܝܡܢܕܝܢܘܣ ܝܠܗ. ܠܫܢܐ ܐܡܪܝ ܗܘܐ ܠܗ ܣܛܢܓܐ. ܣܛܢܓܐ ܝܥܢܝ عرقلة، ܬܪܩܠܬܐ ܝܠܗ. ܐܚܢܢ ܡܩܪܚ ܕܝܘܚ ܟܬܝܒܚ ܘܟܠ ܐܢܐ ܡܢܕܝܢ̈ܐ ܒܨܘܬܝ ܠܗ ܪܒܝ ܒܢܝܡܝܢ ܘܪܒܝܬܐ ܣܘܙܢ ܘܡܝܩܪܘܬܘܟܘܢ، ܟܠܗ ܫܘܬܦܐ ܠܚܘܦܛܐ، ܐܝܓܗ ܕܗܘܐ ܠܢ ܚܝܠܐ، ܠܐ ܓܝܣܐ. ܚܝܠܐ ܚܘܒܐ ܩܐ ܝܬܢ، ܡܢ ܪܒܝܬܐ، ܕܐܟܝ ܐܚܢܢ ܫܒܩܚ ܒܢܘܢ̈ܢ، ܒܢܬܢ، ܓܢܢ، ܕܐܟܝ ܫܒܩܚ ܟܠܢ ܐܘ ܠܫܢܐ ܡܩܪܚ ܠܗ. ܐܝܓܗ ܕܡܩܪܚ ܠܗ ܐܘ ܠܫܢܐ، ܐܝܓܗ ܒܚܙܚ ܐܘܪܚܬܐ. ܠܐ ܒܥܝܢ ܡܪܚ ܠܗ ܒܣܝܡܐ. ܒܫܝܢܐ ܝܬܘܢ، ܐܝܬܠܢ ܐܝܩܪܐ ܪܒܐ ܓܘܪܐ ܒܝܘܟܘܢ. ܗܘܝܬܘܢ ܒܣܝܡ̈ܐ ܠܕܐܢܐ ܡܕܥܢܝܬ̈ܐ ܕܡܘܕܝܐ ܠܘܟܘܢ ܒܝܢ. ܐܢܐ ܫܡܝ ܝܠܗ ܘܝܠܝܡ ܫܢܟܘ. ܐܝܬܠܝ ܬܪܝ ܒܘܩܪ̈ܐ، ܠܐ ܝܢܐ ܡܚܫܚܝܬ̈ܐ. ܩܡ ܝܘܩܪܬܐ ܠܐ ܡܨܢ ܒܩܪܢ، ܣܒܒ ܐܢܐ ܠܐ ܝܘܢ ܙܝܠܐ ܠܡܕܪܣܐ ܘܩܪܝܐ ܚܕ ܕܝܘܢ ܦܘܩܕܢܐ ܒܕܐܢܐ ܡܢܕܝܢ̈ܐ. ܐܝܢܐ ܐܝܟ ܡܢܕܝܢ̈ܐ ܐܘܡܬܢܝ̈ܐ ܒܩܪܢ ܡܢ ܡܝܩܪܐ ܒܢܝܡܝܢ. ܣܒܒ ܡܢ ܙܥܘܪܘܬܐ ܝܘܚ ܐܚܢܢ ܐܝܟ ܒܒܘ̈ܬܐ ܡܘܠܘܦܐ ܩܐ ܝܠܢ، ܒܩܪܝ ܠܗ ܒܪܘܢܝ ܡܢ ܬܢܐ سوري. ܘܚܢܐ أنا عراقي. ܐܢܐ ܡܢܕܝܢ̈ܐ ܠܐ ܩܒܠܢ، ܣܒܒ ܡܢ ܣܘܪܘܬܐ ܒܠܟܐ ܕܡܘܠܦܬ ܩܐ ܝܠܘܟ ܘܫܡܝܥܐ ܝܠܘܟ، ܟܐ ܐܡܪܝ أنا عراقي. ܠܐ ܝܬ ܕܒܝܩܐ ܡܘܠܦܐ، ܣܒܒ ܐܕܝܐ ܒܣܝܒܘܬܝ ܐܢܐ ܕܘܢ ܒܚܙܝܐ ܐܢܫ̈ܐ ܪܒܐ، أنا عراقي. ܠܐ، ܐܢܐ ܠܐ ܝܘܢ عراقي، ܟܘ ܓܗܐ ܠܐ ܦܝܫܐ عراقي، ܘܠܐ ܦܝܫܢ سويد. ܐܢܐ ܝܘܢ ܐܬܘܪܝܐ. ܐܡܪܬ ܠܗ ܐܢܐ مواطن ܝܘܢ، مواطن ܕܐܘܐ ܐܬܪܐ، ܣܒܒ ܐܘܐ ܐܬܪܐ ܠܐ ܝܠܗ ܕܝܝ، ܫܩܝܠܐ ܝܢܐ ܡܢ ܩܕܡ ܡܫܝܚܐ ܡܢܝ ܦܠܝܚܐ. ܐܝܢܐ ܡܪܥܫܬܢ ܘܡܬܢܝܘܬܐ ܕܝܗ ܡܘܕܝ ܝܠܗ، ܩܕ ܐܕܝܘܡ ܝܘܡܐ ܠܐ ܡܛܚ ܗܘܐ ܠܗ ܐܚܢܢ. ܣܒܒ ܝܠܢ ܐܘܡܬܢܝܘܬܐ ܠܝܬܢ، ܩܡܘ ܠܐ ܝܢܐ ܡܛܝ ܠܐܟܐ؟ ܩܡܘ ܠܝܬܢ ܓܘܢܩ̈ܐ ܠܐܟܐ؟ ܒܣ ܣܒܒ ܝܢܐ. ܣܒܒ ܠܝܬܢ ܡܘܠܦܐ ܝܠܘܟܘܢ ܐܘܡܬܢܝܘܬܐ ܡܘܕܝ ܝܠܗ. ܓܪܓ ܡܠܦܝܬܘܢ ܝܠܘܟܘܢ ܐܘܡܬܢܝܘܬܐ، ܩܕ ܐܕܝܘܡ ܝܘܡܐ ܠܐ ܡܛܝܬܘܢ ܕܐܢܝ. ܡܢܕܝ ܐܚܪܢܐ. ܡܢܕܝ ܐܚܪܢܐ، ܐܢܐ ܚܙܝܢ ܓܘ تلفزيون ܘܝܢܐ ܡܘܚܙܘܝܐ ܪܓܡܐ. حيوان. ܐܝܬܢ ܬܠܬܐ ܪ̈ܝܫܢܐ. ܟܠ ܚܕ ܪܝܫܐ ܒܐܙܠܐ ܝܠܗ ܩܐ ܓܢܗ، ܡܓܕ ܝܠܗ ܓܢܗ، ܠܐ ܡܠܘܟܘܢ ܡܢܝ. ܕܐܟܝ ܝܬܘܢ ܒܩܒܠܐ ܐܚܢܢ ܩܕ ܡܬܚ ܠܫܡܐ ܠܓܢܢ ܬܠܬܐ ܫܡܢ̈ܐ؟ ܐܝܟܐ ܒܬ ܡܛܝܬܘܢ ܒܐܢܝ ܬܠܬܐ ܫܡܢ̈ܐ؟ ܪܒܐ ܡܢܝܗܝ ܗܘܝܐ ܝܢܐ ܪܙܝ ܒܝܗ، ܐܝܢܐ ܐܢܐ ܚܕ ܒܓܢܝ ܠܐ ܩܪܝܐ ܘܠܐ ܝܠܝܦܐ. ܐܝܢܐ ܐܝ ܗܝܡܢܘܬܐ ܕܝܘܢ ܫܩܝܠܗ ܡܢ ܒܒܝ ܥܒܪܬܐ ܝܠܗ. ܣܒܒ ܐܢܐ ܝܘܢ ܐܬܘܪܝܐ، ܐܗܐ ܐܬܪܐ ܫܡܐ ܐܬܘܪܝܐ. ܓܢܘܟܘܢ ܡܪܐ ܝܬܘܢ ܟܐܦ̈ܐ ܝܢܐ ܗܡܙܘܡܐ. ܕܐܟܝ ܝܬܘܢ ܐܢܝ ܒܩܒܠܐ ܘܒܓܘܓܐ ܒܝܗ؟ ܒܠܟܐ ܕܪܒܐ ܓܗ̈ܐ ܒܩܪܐ ܝܢܐ ܡܢܘܟ ܡܝܩܪܐ، ܐܡܝܪܐ ܟܘܪܕܣܬܢ. ܐܢܐ ܟܘ ܓܗܐ ܠܐ ܐܡܪܢ ܟܘܪܕܣܬܢ. ܕܘܙ، ܕܘܙ. ܝܥܢܝ ܡܪܐ، ܐܢܐ ܚܕ ܒܓܢܝ ܠܐ ܬܚܪܢ ܐܗܐ ܫܡܐ. ܕܐܡܪܢ ܝܢ ܓܪܒܐ ܕܥܝܪܩ، ܝܢ ܫܡܠܐ ܥܝܪܩ، ܡܢܕܝ ܕܐܡܪܝܬܘܢ، ܣܒܒ ܠܐ ܝܘܢ ܚܝܐ ܬܡܐ ܩܕ ܝܕܥܢ. ܘܡܢܕܝ ܐܚܪܢܐ ܐܚܪܝܐ ܩܐ ܡܝܩܪܬܐ، ܒܚܫܒܢ ܐܚܢܢ ܐܢ ܝܠܦܚ ܠܗ ܠܫܢܢ ܘܗܘܝ ܠܢ ܪܘܚܐ ܐܘܡܬܢܝܬܐ، ܗܝ ܥܕܢܐ ܕܝܘܚ ܒܝܠܦܐ ܚܕ ܝܘܠܦܢܐ ܩܐ ܠܫܢܐ ܢܘܟܪܝܐ، ܘܩܪܚ ܠܗ ܐܠܦ ܒܝܬ، ܘܡܕܡ ܒܝܕܥܝܐ ܝܘܚ ܠܫܢܢ ܡܨܚ ܩܪܚ ܘܟܬܒܚ ܣܒܒ ܐܝܬܠܢ ܝܘܠܦܢܐ ܒܚܕ ܠܫܢܐ ܐܚܪܢܐ. ܝܕܥܚ ܕܐܟܝ ܐܣܪܚ ܠܗ ܐܬܘܬ̈ܐ. ܠܐ ܝܠܗ ܚܕ ܥܣܩܐ ܐܢ ܐܚܢܢ، ܐܘܟܝ، ܡܕܪܫܝܬܐ ܕܝܢ ܙܒܘܢܐ ܝܢܐ، ܪ̈ܒܝܢܐ ܙܒܘܢܐ ܝܢܐ، ܕܐܟܝ ܐܡܝܪܗ ܡܝܩܪܐ ܓܪܓ ܡܫܟܚܚ، ܐܘܟܝ، ܦܬܚܝ ܡܚܕ ܩܘܢܓܝܬܐ ܩܐ ܒܢܝܢܐ ܩܕ ܠܐ ܬܐ. ܐܘ ܐܢܫ̈ܐ ܝܠܝܦܐ. ܐܝܢܐ ܠܐ ܝܠܗ ܚܠܛܐ، ܝܥܢܝ ܐܢ ܗܘܚ ܝܠܝܦܐ ܒܠܫܢܐ ܐܚܪܢܐ ܘܝܕܥܚ ܠܗ ܠܫܢܐ ܕܝܢ، ܡܨܚ ܡܓܘܓܚ ܠܗ ܐܠܦ ܒܝܬ ܕܝܢ. ܒܣܝܡܐ ܪܒܐ. ܡܝܩܪܐ ܒܢܝܡܝܢ، ܚܕ ܦܘܢܝܐ ܒܝܗܒܢ ܠܘܟ ܟܪܝܐ. ܚܫܒܬܝ ܐܢܐ ܘܐܢܬ ܣܘܙܓܪܚ ܒܗܘ ܡܢܕܝ ܕܐܡܝܪܘܟ، ܝܥܢܝ ܐܢܐ ܗܡܙܡܬܝ ܝܗܘܐ ܐܝܐ. ܚܕ ܡܢ ܫܪܝܐ، ܝܥܢܝ ܚܕ ܡܢ حلول، ܕܐܢܝ ܥܣܩܘܬ̈ܐ ܕܝܘܚ ܒܥܒܪܐ ܒܝܗ ܟܐܘܡܬܐ، ܠܐ ܝܘܚ ܡܘܕܘܝܐ ܒܐܢ ܐܚܢܝ ܐܬܘܪ̈ܝܐ ܝܘܚ. ܥܕܢܐ ܕܝܢܐ ܒܩܘܪܐ، ܒܙܕܥܐ ܝܘܚ، ܝܢ ܒܢܚܦܐ ܝܘܚ، ܐܡܪܚ ܐܚܢܝ ܐܬܘܪ̈ܝܐ ܝܘܚ، ܝܢ ܐܚܢܝ ܐܫܘܪ̈ܝܐ ܝܘܚ. ܦܐ ܐܢܐ ܛܠܒܐ، ܐܝܢܐ ܪܥܝܢܝ ܝܢܐ، ܠܐ ܝܕܥܢ، ܒܠܟܐ ܚܕ ܐܚܪܢܐ ܠܐ ܣܙܓܪ ܡܢܝ. ܒܣ ܐܢܐ ܣܙܓܘܪܐ ܡܢܘܟ، ܐܚܢܝ ܓܪܓ ܗܘܐ ܠܢ جرأة، ܓܪܓ ܝܗܒܚ ܠܗ ܒܩܐ ܓܢܢ، ܐܝܐ ܙܕܘܥܬܐ ܡܢ ܓܘ ܠܒܢ ܕܝܠܗ ܦܝܫܬܐ ܡܐܐ ܫܢ̈ܐ ܒܠܟܐ، ܠܐ ܝܕܥܢ، ܝܢ ܐܢܝ 100 ܫܢ̈ܐ ܐܚܪ̈ܝܐ، ܫܩܠܚ ܠܗ. ܒܣ ܐܢܐ ܕܐܟܝ ܕܝܕܥܢ ܩܕܡ 100 ܫܢ̈ܐ، ܣܪܝ ܗܘܐ ܠܢ ܓܢܢ، ܩܡ ܗܘܐ ܠܢ ܚܕ ܙܕܘܥܬܐ ܩܐ ܦܪܣܬܐ، ܡܘܕܝܬܢ ܒܐܢ ܐܚܢܢ ܐܬܘܪ̈ܝܐ ܝܘܚ، ܘܗܝܡܢܬܢ، ܓܪܓ ܗܝܡܢܚ، ܕܐܟܝ ܕܝܘܚ ܗܝܡܢܚ مثلا ܬܘܕܝܬܢ ܟܡܫܝܚܝ̈ܐ، ܓܪܓ ܗܘܐ ܠܢ ܗܝܡܢܬܐ ܒܐܢ ܐܚܢܢ ܐܬܘܪ̈ܝܐ، ܗܝ ܥܕܢܐ ܡܨܚ ܐܙܠܚ ܠܩܕܡܐ، ܘܡܨܚ ܫܩܠܚ ܙܕܩ̈ܐ ܕܝܢ، ܠܐ ܒܣ ܒܬ ܗܘܚ ܗܡܙܘܡܐ ܒܙܕܩ̈ܐ، ܘܐܚܢܝ ܬܝܒܚ ܒܕܘܟܬܐ. ܙܕܩ̈ܐ ܒܬ ܐܬܝ، ܢܩܠܐ ܩܕܡܝܬܐ ܕܐܟܝ ܐܡܝܪܝ ܩܐܠܘܟ، ܓܪܓ ܗܘܐ ܠܢ ܗܝܡܢܘܬܐ ܘܡܘܕܝܬܐ ܒܐܢ ܐܚܢܢ ܐܬܘܪ̈ܝܐ. ܐܘ ܡܢܕܝ ܒܐܡܪܢ ܠܘܟ، ܡܚܫܒܢ ܡܠܝܢܐ ܝܠܗ ܘܗܘܝܬ ܒܣܝܡܐ ܪܒܐ. ܐܢܐ ܪܒܐ ܕܘܙ ܝܘܬ، ܡܝܩܪܐ ܘܝܠܝܡ، ܠܐ ܝܠܗ، ܠܐ ܝܘܚ ܕܪܩܘܒܠ ܐܢܫܐ ܕܝܠܦ ܠܫܢܐ ܟܡܐ ܕܡܨܝܬ، ܐܝܢܐ ܠܫܢܐ ܕܓܢܘܟ، ܠܫܢܐ ܕܩܪܝ ܠܗ ܠܫܢܐ ܕܝܡܐ، ܝܥܢܝ ܐܘܐ ܓܪܓ ܗܘܐ number one. ܝܥܢܝ ܓܪܓ ܗܘܐ ܐܘ ܩܕܡܝܐ. ܡܢ ܣܒܒ ܐܘܐ ܡܢܕܝ ܕܝܠܗ ܫܪܝܐ ܩܛܪܐ ܕܠܫܢܐ ܕܝܠܐ ܙܥܘܪܐ ܒܝܠܦܐ ܝܠܗ ܠܫܢܐ ܕܝܡܗ ܓܘ ܒܝܬܐ. ܣܒܒ، okay، ܐܢܐ ܒܝܕܥܝܐ ܝܘܢ ܐܘܐ ܠܫܢܐ ܕܝܠܗ، ܐܢ ܠܐ ܡܨܝܢ ܩܪܝܢ ܘܟܬܒܢ ܠܗ، ܝܥܢܝ ܪܒܐ ܐܝܒܢܬܐ ܝܠܗ ܐܢܐ ܚܘܫ ܐܙܠܢ ܫܩܠܢ دكتوراه ܠܫܢܐ ܣܘܝܕܝܐ، ܠܫܢܐ ܐܢܓܠܝܣܝܐ، ܟܠ ܠܫܢܐ ܕܝܠܗ. ܐܝܢܐ ܐܢܐ ܓܢܝ ܟܡܐ ܐܝܒܢܬܐ ܝܠܗ ܓܗ ܕܐܡܪܢ ܠܐ ܝܕܥܢ ܠܫܢܝ. ܠܐ، ܐܚܢܝ ܠܐ ܚܕܐ ܗܝܟ ܕܪܩܘܒܠ ܝܘܠܦܢ̈ܐ ܐܚܪ̈ܢܐ، ܠܫܢ̈ܐ ܐܚܪ̈ܢܐ ܠܐ ܝܠܗ ܦܠܫܐ، ܐܝܢܐ ܠܫܢܐ ܕܓܢܗ ܩܕܡܝܐ ܓܪܓ ܗܘܐ ܡܚܘܡܝܐ، ܘܒܕܗܘ ܦܨܠܐ ܒܬ ܦܝܫ ܡܛܘܪܐ ܠܫܢܐ. ܝܥܢܝ ܐܝܓܗ ܕܝܠܦܚ ܠܗ، ܡܨܚ، ܡܐܟ ܕܐܡܪܚ ܠܐ ܢܟܦܚ ܒܨܘܬܚ ܩܡ ܟܠ ܐܢܫ̈ܐ. ܕܐܡܪܚ ܐܚܢܝ ܐܝܬܠܢ ܠܫܢܐ ܕܓܢܢ، ܐܝܐ، ܐܘܐ ܡܢܕܝ ܐܡܪܚ ܠܗ ܒܣܘܝܕܝܐ ܗܕܟܐ، ܒܪܩܘܒܠ ܐܝܬܠܢ ܗܕܟܐ ܠܫܢܐ ܕܓܢܢ، ܠܐ ܝܠܗ ܗܕܟ؟ ܠܐ، ܗܝܟ ܕܪܩܘܒܠܝܘܬܐ ܠܝܬܢ. ܝܥܢܝ ܐܢܐ ܚܫܒܢ ܚܕ ܡܢܕܝ ܪܒܐ ܥܝܕܝܐ ܝܠܗ ܐܢܫܐ ܕܝܠܦ ܪܒܐ ܠܫܢ̈ܐ، ܘܫܩܠ ܪܒܐ ܣܗܕܘܬܐ ܒܠܫܢ̈ܐ، ܐܝܢܐ ܠܫܢܐ ܩܕܡܝܐ ܓܪܓ ܗܘܐ ܠܫܢܐ ܕܓܢܢ ܕܝܗ. ܒܣ ܝܥܢܝ. ܐܠܘ، ܡܠܘܐܐ ܕܠܫܢܐ ܗܠܒܬ ܚܕ ܡܠܘܐܐ ܝܠܗ ܪܒܐ، ܪܒܐ، ܪܒܐ ܪܘܝܚܐ. ܐܢܐ ܡܢ ܩܕܡ ܕܝܗܒܢ ܦܪܣܬ ܩܐ ܡܠܠܢܐ ܐܚܪܝܐ، ܝܢ ܡܢܗܪܢܐ ܐܚܪܝܐ، ܒܥܝܢ ܡܕܟܪܢ ܩܕ ܚܡܫܐ ܣܒܒ̈ܐ ܐܝܬܢ ܩܕ ܠܫܢܐ ܠܐ ܝܠܗ ܥܒܪܐ ܓܘ ܗܘ ܡܫܚܠܦ ܡܛܘܪܢܘܬܐ ܝܢ ܝܘܠܦܢܐ. ܡܢܕܝ ܩܕܡܝܐ ܝܠܗ ܐܣܟܘܠܝܐ ܝܠܘܦܐ ܒܓܢܗ ܡܬܢ ܠܗ ܓܘ control، ܓܘ center. ܡܢ ܒܬܪ ܗܕܐ ܒܐܬܝܐ ܝܠܗ ܡܠܦܢܐ، ܡܢ ܒܬܪ ܗܕܐ ܒܐܬܝܐ ܝܠܗ ܟܬܒܐ، منهج، ܒܐܬܝܐ ܝܠܗ ܡܢ ܗܕܐ ܐܒܗ̈ܐ، ܘܚܪܬܐ ܐܣܛܘܟܣ̈ܐ ܐܚܪ̈ܢܐ. ܐܢܐ ܚܡܫܐ ܢܘܩܙ̈ܐ ܕܡܘܩܪܒܐ ܠܝ، ܟܠ ܚܕ ܡܢܗ ܐܝܬ ܠܗ 23 ܢܘܩܙ̈ܐ، ܝܥܢܝ ܥܠܬ̈ܐ ܕܠܐ ܡܛܘܪܢܘܬܐ ܘܡܬܩܕܡܢܘܬܐ ܕܠܫܢܐ ܟܣ ܒܢܝ̈ ܥܡܢ ܐܬܘܪܝܐ ܕܝܠܢܐܝܬ، ܝܢܐ ܐܢܐ ܣܒܒ̈ܐ ܚܡܫܐ، ܝܥܢܝ ܕܝܢܐ ܩܪܝܐ 50 ܣܒܒ̈ܐ. ܐܢ 50 ܣܒܒ̈ܐ ܫܪܚ 25 ܡܢܗ، ܡܛܚ ܠܚܕ ܝܘܬܪܢܐ ܡܛܘܪܢܘܬܐ. ܐܗܐ ܡܢܕܝ ܕܝܘܢ ܒܐܡܪܐ ܠܐ ܝܠܗ ܡܢ ܓܝܒܝ، ܐܠܐ ܡܢ ܡܢܕܝܢ̈ܐ ܕܢܚܝܐ ܡܢ ܚܕ 42 ܫܢ̈ܐ ܕܝܘܢ ܡܘܩܪܝܐ ܠܫܢܐ. ܡܢ ܐܬܪܐ ܗܠ ܣܘܝܕ، ܡܢ ܣܘܝܕ ܩܘܪܒܐ 37، 37 ܫܢ̈ܐ ܕܡܩܪܘܝܐ ܠܫܢܐ ܐܬܘܪܝܐ، ܠܫܢܐ ܥܪܒܝܐ ܘܗܝܪܬܐ ܡܫܚܠܦܬܐ ܕܠܫܢܐ ܣܘܝܕܝܐ. ܐܗܐ ܡܢܕܝ ܒܬܟܘܪܐ ܬܘܚܡܢܝ ܡܢ ܒܬܪ ܕܦܠܛܢ تقاعد. ܥܒܕ ܠܝ ܐܗܐ ܟܬܒܐ. ܐܗܐ ܟܬܒܐ ܫܡܗ ܝܠܗ ܣܒܒ̈ܐ، أسباب تدني مستوى التلاميذ في تعلم اللغة العربية في المدارس السويدية. ܥܠܬ̈ܐ ܕܢܒܝܠܘܬܐ، ܙܒܘܢܘܬܐ ܕܐܣܟܘܠܝ̈ܐ ܥܪܒܝ̈ܐ ܓܘ ܡܕܪܫܬܐ ܣܘܝܕܝܬܐ. ܢܝܫܐ ܕܝܝ ܡܨܢ ܥܒܕܢ ܗܘܐ ܠܗ، ܥܒܝܕܢ ܐܢܐ، ܐܟܐ lecture ܥܒܝܕܢ ܒܪܡܝܬܐ ܒܠܫܢܐ ܐܬܘܪܝܐ ܡܘܩܪܒܢ ܕܘܟܢ̈ܐ ܐܚܪ̈ܢܐ، ܐܬܪ̈ܘܬܐ ܐܚܪ̈ܢܐ. ܐܝܢܐ ܐܗܐ ܥܒܕ ܠܝ ܒܠܫܢܐ ܥܪܒܝܐ ܩܡܘܕܝ؟ ܩܕ ܡܚܙܢ ܠܐ ܝܠܗ ܡܝܬ ܠܗ ܚܕ ܐܬܘܪܝܐ ܐܝܡܢ ܕܠܐ ܝܠܗ ܒܝܠܦܐ ܠܫܢܐ. ܐܝܢܐ ܕ22 ܐܬܪ̈ܘܬܐ ܘܟܠ ܡܠܘܐܐ ܥܒܪܐ ܝܗܒܐ ܩܬܝܗܝ، ܕܝܢܐ ܚܫܚܬܐ، ܕܝܢܐ ܡܨܠܝ ܪܗ ܐܡܪܚ ܠܗܘܢ، ܟܠ، ܘܠܐ ܝܢܐ ܙܒܘܢܐ ܝܢܐ ܗܘܝܐ، ܐܝܓܗ ܐܚܢܢ ܡܘܕܝ ܣܦܪܚ ܡܢ ܠܫܢܐ ܐܬܘܪܝܐ؟ ܚܕ ܡܢܕܝ ܥܒܝܕܐ، ܥܒܝܕܐ ܚܕ ܒܘܨܝܐ ܐܡܪܚ ܠܗ بحث، ܦܪܩܐ ܝܠܗ ܫܢܬܐ، ܩܝܛܐ ܒܐܬܝܐ ܝܠܗ، ܒܕܝܪܢ، ܓܪܓ ܡܢܕܪܫ ܡܕܥܪܬ ܠܗ ܐܣܟܘܠܝܐ ܓܡܠ ܕܠܬ ܗܐ ܘܘ ܙܝܢ. ܝܢ ܙܩܦܐ ܦܬܚܐ ܘܫܪܟܐ. ܝܥܢܝ ܡܢ ܒܝܬܐ ܠܝܬܢ. ܚܪܬܐ ܙܒܘܢܘܬܐ ܐܚܪܬܐ ܐܝܟܐ ܝܠܗ؟ ܠܝܬܠܢ ܡܓܠܐ ܕܝܠܕ̈ܐ ܙܥܘܪ̈ܐ. ܠܝܬܠܢ ܗܩܝܬܐ ܕܝܠܕ̈ܐ ܙܥܘܪ̈ܐ. ܐܠܟܠ ܗܡܙܡܬܐ ܒܣ ܠܫܢܐ ܪܒܐ ܝܠܗ، ܘܠܐ ܒܥܝܢ ܗܡܙܡܢ ܐܢܐ، ܡܢ ܣܒܒ ܬܚܡܢܬܝ ܝܗܘܐ، ܒܥܝܢ ܚܕܐ ܡܢܗܪܬܐ ܩܕܡܬܐ، ܚܕ ܦܪܨܘܦܐ ܕܝܠܗ ܝܬܝܒܐ ܥܡܢ ܗܠܒܬ، ܣܒܒ ܐܗܐ ܡܠܘܐܐ ܕܕܪܫ ܠܢ، ܝܥܢܝ ܕܪܫ ܠܢ ܐܪܚܢ، ܐܝܬ ܠܝ ܐܣܘܪܐ ܒܝܠ ܦܪܨܘܦܐ. ܣܒܒ ܗܘ ܚܝܐ ܝܠܗ، ܚܝܐ ܝܠܗ ܓܘ ܐܬܪܐ، ܚܝܐ ܝܠܗ ܓܘ ܣܘܝܕ، ܚܝܐ ܝܠܗ ܓܘ ܐܡܪܝܟܐ. ܝܘܡ ܦܪܣܬ ܕܓܕܡ ܠܢ ܪܥܝܢܐ ܪܒܝ ܩܫܐ، ܪܒ ܣܩܘܦܐ ܡܝܩܪܐ ܪܒܝ ܕܢܝܐܝܠ ܦܩܘܕ. ܩܕ ܚܕܡܚ ܠܗ ܠܐ ܐܝܬܠܢ ܚܘܪܙܐ ܐܚܪܢܐ ܒܬܪ ܡܢܗ، ܠܐ ܡܢܝ ܙܝܬ، ܗܐ؟ ܐܝܬܠܢ ܚܕ ܚܘܪܙܐ ܐܚܪܢܐ. ܐܝܟ ܦܓܥܐ، surprise. ܦܩܘܕ ܪܒܝ. ܗܘ ܪܒܐ ܒܣܝܡܐ ܪܒܝ ܡܝܟܐܝܠ، ܠܐ ܝܘܢ ܚܫܝܚܐ ܩܐ ܕܐܗܐ ܡܢܕܝ ܕܐܡܪܗ. ܐܝܢܐ ܘܒܥܝܢ ܩܡ ܟܠ ܡܢܕܝ ܩܕ ܡܫܝܢܐ ܐܚܘܢܘ̈ܬܝ ܡܘܚܒ̈ܐ، ܩܕܡܝܐ ܪܒܝ ܘܕܟܬܘܪ ܥܒܕܝܫܘܥ ܡܠܟܘ، ܗܘ ܕܓܢܗ ܐܡܝܪܗ ܛܘܥܝܕܐ ܝܘܢ ܩܡ 34 ܫܢ̈ܐ، ܘܝܕܥ ܓܢܗ ܟܡܐ ܐܝܩܪܐ ܓܘܪܐ ܐܝܬܠܗ ܟܣܠܢ ܘܟܣ ܟܠ ܐܢܫܐ ܕܐܝܬܠܗ ܝܨܝܦܘܬܐ ܒܠܫܢܐ ܘܡܪܕܘܬܐ ܣܦܪܝܘܬܐ ܕܐܗܐ ܐܘܡܬܢ ܐܬܘܪܝܬܐ. ܗܪ ܗܕܟ ܙܐ ܡܝܩܪܬܐ ܚܬܢ ܣܘܙܢ، ܒܥܝܢ ܐܡܪ ܡܝܩܪܐ ܦܛܪܘܣ، ܚܙܝ ܠܫܡܗ ܒܥܝܢ ܡܢ ܥܡܐ ܥܡܘܟ ܓܘ ܟܬܒܐ ܘܣܝܡܐ ܕܝܬܘܢ ܥܒܝܕܐ ܡܘܕܠܐ. ܗܪ ܗܕܟ ܙܐ ܐܚܘܢܢ ܡܝܩܪܐ ܒܢܝܡܝܢ، ܗܝ ܒܫܝܢܐ ܝܬܘܢ ܐܬܝܐ ܟܠܘܟܘܢ، ܗܘܝܬܘܢ ܪܒܐ ܒܣܝܡܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܗܘܐ ܡܥܕܪܢܘܟܘܢ ܓܘ ܕܐܗܐ ܫܒܝܠܐ، ܗܘ ܕܒܝܕܥܝܐ ܝܘܚ ܡܢ ܢܣܝܢܐ ܕܪܒܝ ܡܝܟܐܝܠ ܙܡܪܐ، ܟܡܐ ܥܣܩܐ ܝܠܗ ܘܟܡܐ ܬܪܩܠܝܬ̈ܐ ܘܟܡܐ ܟܬܘܢܘܝܬ̈ܐ، ܥܣܩܘܝܬ̈ܐ ܘܥܝܩܘܝܬ̈ܐ ܐܝܬܢ ܩܬܗ. ܠܐ ܒܥܝܢ ܡܪܝܚܢ ܐܚܟܝ، ܪܒܐ ܓܗ̈ܐ ܟܐ ܕܪܫܚ ܐܢܐ ܡܢ ܪܒܝ ܡܝܟܐܝܠ ܕܐܢܝ ܡܢܕܝܢ̈ܐ، ܘܐܢ ܝܕܥܝ ܠܝ ܓܘ ܕܘܟܬܐ ܡܢ ܪܒܝ ܥܒܕܝܫܘܥ، ܝܕܥܝ ܟܡܐ ܝܨܝܦܘܬܐ ܘܦܢܬ ܗܘܐ ܠܝ ܒܕܐܗܐ ܡܢܕܝ، ܘܟܡܐ ܓܘܢܓܪܐ ܓܢܓܪܚ ܗܘܐ ܢܦܫܢܐܝܬ ܒܘܬ ܕܐܗܐ ܫܘܠܐ، ܒܘܬ ܟܡܐ ܥܣܩܘܬܐ ܐܝܬܠܢ ܩܡܢ ܐܚܢܢ ܐܢܝ ܕܒܥܝܚ ܩܕ ܐܗܐ ܠܫܢܢ ܡܪܘܚܚ ܠܗ، ܠܫܢܢ، ܐܗܐ ܠܫܢܐ ܕܝܘܚ ܗܡܙܘܡܐ، ܠܐ ܗܘ ܠܫܢܐ ܕܐܡܪܚ ܠܗ ܥܬܝܩܐ، ܩܕ ܪܒܐ ܨܦܝܝ ܡܢ ܪܒܝ ܥܒܕܝܫܘܥ، ܐܚܢܢ ܒܥܝܚ ܐܗܐ ܠܫܢܐ، ܣܒܒ ܗܘ ܥܬܝܩܐ ܐܡܪܝ ܠܗ ܓܘ ܐܘܪܡܝ ܓܘ ܣܬܘܐ ܕܥܒܪܗ، ܓܘ ܕܗܘ ܠܘܡܕܐ ܕܝܗܘܐ ܬܡܐ ܠܫܢܐ، ܗܘ ܠܫܢܐ ܥܬܝܩܐ ܗܘ ܡܝܬܐ. ܣܒܒ ܗܘ ܠܫܢܐ ܕܚܕ ܡܠܬ ܝܢ ܚܕ جماعة ܝܢ ܚܕ ܐܬܪܐ ܠܐ ܗܡܙܡܝ ܒܝܗ ܘܠܐ ܡܠܝ ܠܗ ܩܕܡܐ ܫܘܠܢ̈ܐ ܝܘܡܝ̈ܐ، ܗܘ ܠܫܢܐ ܡܝܬܐ، ܐܦܢ ܕܗܘܐ ܚܝܠܢܐ. ܠܫܢܐ ܕܠܬܝܢܝ، ܠܫܢܐ ܕܠܬܝܢܝ ܕܐܢܐ ܩܪܝܘܢ ܝܕܥܢ، ܚܕ ܠܫܢܐ ܪܒܐ ܓܘܪܐ ܝܠܗ ܘܪܒܐ ܚܝܠܢܐ ܠܫܢܐ ܝܠܗ. ܘܐܝܢܐ ܡܝܬܐ، ܠܐ ܡܨܝ ܐܡܪܝ ܠܐ ܝܠܗ ܡܝܬܐ. ܣܒܒ ܐܕܝܘܡ ܠܝܬ ܗܝܟ ܚܕ group ܡܢ ܐܢܫ̈ܐ، ܗܝܟ ܚܕ ܟܘܢܫܐ ܒܪܢܫܐ ܕܗܡܙܡ ܒܝܗ ܝܘܡܐܝܬ، ܝܥܢܝ ܚܝܘܬܗ ܠܐ ܡܠܐ ܠܗ ܩܕܡܐ. ܦܐܚܢܢ ܐܗܐ ܠܫܢܐ ܚܕܬܐ ܕܐܝܬܠܢ ܫܟܝܪܐ ܫܡܐ ܕܐܠܗܐ، ܐܦܢ ܕܐܝܬܠܗ ܠܥܙܐ ܦܪܝܫܐ، ܐܗܐ ܚܕ ܡܢܕܝ ܪܒܐ ܟܝܢܝܐ ܝܠܗ. ܐܢܐ ܬܡܢܝܐ ܠܫܢ̈ܐ ܝܕܥܢ ܓܘ ܕܘܢܝܐ، ܬܡܢܝܐ ܠܫܢ̈ܐ ܟܠ ܐܝܬܠܗ ܠܥܙܐ ܦܪܝܫܐ. ܠܝܬ ܗܝܟ ܚܕ ܠܫܢܐ ܕܚܕ ܠܥܙܐ ܐܝܬ ܓܘܗ. ܫܟܝܪܐ ܫܡܐ ܕܐܠܗܐ ܕܘܟ ܐܝܬܠܢ ܐܘܐ ܚܕ ܡܚܠܐ، ܐܘܐ ܠܒܠܚ ܠܗ ܩܕܡܐ. ܘܠܝܬܢ ܙܪܪ ܐܢ ܫܩܠܚ ܡܢ ܠܫܢܐ ܥܬܝܩܐ، ܣܒܒ ܠܫܢܐ ܥܬܝܩܐ ܝܠܗ، ܐܢܐ ܐܡܪܢ، ܝܠܗ ܚܕ ܓܙܐ، ܝܠܗ ܚܕ ܒܢܟܐ ܩܐ ܠܫܢܐ ܚܕܬܐ ܕܒܝܗ ܡܪܘܚܚ ܠܗ، ܒܝܗ ܡܬܚ ܚܫܚܬ̈ܐ، ܚܒܪ̈ܢܐ، ܡܠ̈ܐ، ܗܡܙܡܝܬ̈ܐ، ܣܘܥܪ̈ܢܐ، أفعال، ܟܠ ܡܢܕܝ ܕܝܠܗ ܫܩܠܚ ܡܢ ܬܡܐ ܡܬܚ ܚܕ ܒܢܟܐ ܝܠܗ ܩܬܢ ܗܘ. ܦܒܘܬ ܕܐܗܐ ܐܢܐ ܐܗܐ ܝܠܗ ܝܨܝܦܘܬܝ ܘܐܗܐ ܝܠܗ ܢܝܫܝ ܙܐ ܘܐܗܐ ܝܠܗ ܐܘܦ ܙܐ ܠܗܝܩܘܬܝ، ܡܫܬܩܘܬܝ ܩܕ ܚܕ ܝܘܡܐ ܡܨܚ ܐܡܝܘܕܚ. ܐܝܬܠܝ ܚܕ ܢܘܩܙܐ مهم ܒܥܝܢ ܐܡܪܢ ܠܗ، ܐܡܪܚ ܚܬܢ ܣܘܙܢ ܩܕ ܐܝܬ ܥܣܩܘܬܐ ܓܘ ܕܐܢܝ ܚܫܚܬ̈ܐ ܕܡܠܘܐܐ ܦܪ̈ܝܫܐ، ܝܘܠܦܢܝܐ ܝܢܐ ܐܢ ܣܦܪܝܐ ܝܢܐ ܟܠ ܡܢܕܝ ܕܝܢܐ ܓܘ ܕܐܢܝ ܡܕܪ̈ܫܝܬܐ ܕܝܢܐ ܒܐܫܐ ܡܘܠܦܐ، ܐܝܢܐ ܕܝܠܗ ܡܣܒܒ ܫܚܠܘܦܐ ܝܢܐ، ܠܐ ܝܢܐ ܒܝܕܥܝܐ ܐܘܦ ܡܠܦܢ̈ܐ. ܐܢܐ ܚܫܒܢ ܘܐܗܐ ܡܢܕܝ ܡܘܚܫܚܘܢ ܫܢܬܐ 1981 ܩܐ ܕܐܢܝ ܐܚܘܢܘ̈ܬܢ ܕܝܗܘܘ ܓܘ ܫܝܟܓܘ ܒܝܕ ܚܕ ܫܡܫܐ ܒܪܚܫܐ ܗܘܐ ܗܘ ܙܒܢܐ ܕܐܚܢܢ ܠܐ ܡܨܚ ܗܘܐ ܦܠܛܚ ܗܘܐ ܡܣܒܒ ܦܠܫܐ ܕܐܝܪܢ ܝܗܘܐ ܘܠܐ ممنوع ܝܗܘܐ ܦܠܛܐ، ܗܘ ܡܨܝܐ ܗܘܐ ܐܙܠ ܗܘܐ ܩܕ ܬܡܐ ܓܘ ܫܝܟܓܘ ܥܕܢܗ، ܚܫܒܢ ܐܘܦ ܐܕܝܘܡ ܝܘܡܐ ܐܝܬ ܗܘܐ ܚܕ ܝܩܘ ܒܘܚܬܐ ܒܘܫ ܓܘܪܬܐ ܕܒܢܝ̈ ܡܠܬܢ ܐܬܘܪܝܬܐ ܕܝܗܘܐ ܬܡܐ ܒܚܝܐ، ܘܐܝܬ ܗܘܐ ܗܘ ܝܘܡܐ ܚܕܟܡܐ ܦܪ̈ܨܘܦܐ ܕܐܢܐ ܦܪܨܘܦܐܝܬ ܝܕܥܢ ܗܘܐ ܠܗ، ܐܝܬ ܗܘܐ ܠܗܘܢ ܒܠܕܘܬܐ ܝܢ ܝܨܝܦܘܬܐ ܝܢ ܝܕܥܬܐ ܨܦܝܝ ܒܠܫܢܐ ܕܝܢ. ܐܡܝܪܝ ܩܕ ܬܡܐ ܘܬܡܐ ܙܐ ܐܝܬ ܗܘܐ ܠܢ ܪܫܢܘܬܐ ܕܥܕܬܐ ܙܐ ܘܐܝܬ ܗܘܐ ܠܢ ܪܫܢܘܬܐ ܕܪܒܐ ܡܢ ܐܢܫ̈ܐ ܡܝܩܪ̈ܐ ܓܘ ܡܠܬܢ ܡܨܝܢ̈ܐ ܐܝܩܘܢܘܡܝܐܝܬ ܘܫܪܟܐ، ܩܕ ܫܬܐܣܝ ܗܘܘ ܚܕ ܟܢܘܫܝܐ ܠܫܢܝܐ. ܐܗܐ ܝܠܗ ܒܥܝܚ ܐܡܪܚ، ܡܝܩܪܬܐ ܐܡܪܚ مجمع لغوي. ܟܢܘܫܝܐ ܠܫܢܝܐ. ܫܢܬܐ 1981 ܐܗܐ ܝܘܡܐ ܡܚܫܚܬܝ ܚܕ ܟܢܘܫܝܐ ܠܫܢܝܐ ܚܫܒܐ ܡܢ ܬܪܝ ܓܢܬ̈ܐ. ܐܡܝܪܝ ܐܢܐ ܝܕܥܢ ܐܢ ܬܪܝ ܓܢܬ̈ܐ، ܐܦܢ ܠܐ ܝܢܐ فطاحل ܘأفلاطون ܓܘ ܠܫܢܐ، ܐܝܢܐ ܝܕܥܢ ܩܕ ܐܝܬ ܠܗܘܢ، ܘܐܢܐ ܩܪܝܢ ܟܬܒ̈ܐ ܐܝܡܢ ܕܝܢ ܗܘܐ ܙܥܘܪܐ ܓܘ ܡܕܪܫܬܐ ܐܬܘܪܝܬܐ ܕܟܪܟܘܟ، ܩܪܚ ܗܘܐ ܠܗ ܟܬܒ̈ܐ ܕܝܗ، ܚܕ ܡܢܝܗܝ ܝܗܘܐ ܢܝܚܢܘܫܐ، ܐܠܗܐ ܡܢܚ ܪܒܐ ܐܝܩܪܐ ܩܬܗ، ܫܡܫܐ ܓܝܘܪܓܝܣ ܒܢܝܡܝܢ ܕܐܫܝܬܐ. ܟܬܒܐ ܩܪܝܚ ܐܚܢܢ ܙܥܘܪ̈ܐ ܓܘ ܡܕܪܫܬܐ ܐܬܘܪܝܬܐ ܫܢܬܐ ܕ50. ܘܐܚܪ̈ܢܐ ܙܐ ܐܝܬ ܗܘܐ، ܐܢܝ ܥܒܕܝ ܡܢܝܗܝ ܚܕ، ܓܡܥܝ ܙܘܙ̈ܐ ܐܢ ܐܬܘܪ̈ܝܐ ܕܝܢܐ ܬܡܐ، ܐܢ ܡܢ ܥܕܬܐ ܝܠܗ، ܐܢ ܡܢ ܫܘܬܐܣ̈ܐ ܐܚܪ̈ܢܐ ܝܢܐ، ܥܒܕܝ ܚܕ ܟܢܘܫܝܐ ܐܡܝܢܝܐ، دائم، ܡܬܩܘܝܢܐ، ثابت، ܬܡܐ ܓܘ ܫܝܟܓܘ، ܗܘܐ ܓܘܠܐ نواة ܩܐ ܟܠܗ ܕܘܟܢ̈ܐ ܐܚܪ̈ܢܐ، ܗܘ ܫܩܠ ܝܗܒܐ ܡܢ ܟܠ ܐܢܫܐ ܕܐܝܬܢ ܓܘ ܕܘܢܝܐ ܟܠܗ ܕܐܝܬ ܠܗ ܝܨܝܦܘܬܐ ܒܕܐܗܐ ܠܫܢܐ، ܫܩܠ ܝܗܒܠ ܡܢܝܗܝ ܒܐܘܪܚܐ ܕܟܬܒܬܐ، ܘܡܛܝ ܩܕ ܢܝܚܐ ܢܝܚܐ ܓܡܥܝ ܐܢ معلومات ܘܡܘܕܥܢܘܝܬ̈ܐ ܡܢ ܟܠ ܓܒܢ̈ܐ، ܡܨܝ ܚܪܬܐ ܡܬܝ ܚܕ ܟܬܒܐ ܗܘܐ ܐܣܐ، أساس، ܩܐ ܕܐܟܝ ܐܚܢܢ ܡܘܕܝ ܚܒܪܐ ܡܦܠܚܚ ܠܗ ܩܐ ܡܘܕܝ ܕܘܟܐ، ܡܘܕܝ ܚܒܪܐ ܡܦܠܚܚ ܠܗ ܩܐ ܦܠܢ ܡܢܕܝ، ܢܝܚܐ ܢܝܚܐ ܐܗܐ ܦܐܫ ܗܘܐ ܥܒܝܕܐ. ܐܢܐ ܚܫܒܢ ܐܗܐ ܝܠܗ ܗܘ ܐܘܪܚܐ. ܐܘܪܚܐ ܐܚܪܬܐ ܝܠܗ ܡܕܪܫܬܐ، ܐܡܝܪܗ ܡܝܩܪܐ ܣܝܡܘܢ، ܗܠܒܬ ܓܘ ܓܪܒܝܐ ܕܘܩܬ ܠܢ ܡܕܪ̈ܫܝܬܐ ܐܝܢܐ ܐܝܬܠܗܘܢ ܚܕ ܥܣܩܘܬܐ ܐܚܪܬܐ، ܚܕ ܟܬܪ ܐܚܪܢܐ ܐܝܬܠܗܘܢ. ܐܚܢܢ ܓܘ ܕܐܢܐ ܐܬܪ̈ܘܬܐ ܕܓܠܘܬܐ ܒܥܝܐ ܠܢ ܡܕܪ̈ܫܝܬܐ ܩܕ ܡܠܦܝ ܠܫܢܐ. ܗܘܐ ܒܣܝܡܐ، ܗܘܟܡܐ ܕܣܘܝܕ ܒܠܟܐ ܫܡܥܝܬܘܢ، ܟܐ ܝܗܒܝ ܩܐ ܟܠ ܡܠܬ̈ܐ ܕܝܢܐ ܠܐܟܐ ܡܨܝ ܡܩܪܝ ܠܫܢܝܗܝ ܓܘ ܡܕܪܫܬܐ. ܐܝܢܐ ܐܝܟ ܕܐܡܝܪܗ ܪܒܝ ܡܝܟܐܝܠ ܐܝܬܠܗ ܢܣܝܢܐ ܒܘܫ ܡܢ ܟܠܢ ܓܘ ܕܐܗܐ ܐܬܪܐ، ܘܐܘܦ ܙܐ ܣܝܡܐ ܝܠܗ ܟܬܒܐ، ܝܥܢܝ ܡܘܠܚܡܐ ܝܠܗ ܟܬܒܐ ܩܐ ܕܐܗܐ ܫܘܠܐ ܩܕ ܟܡ ܦܝܫܝ ܡܘܩܪܝܐ ܓܘ ܡܕܪ̈ܫܝܬܐ ܕܣܘܝܕ. ܥܣܩܘܬܐ ܝܠܗ ܩܕ ܚܕ درس ܝܠܗ ܓܘ ܫܒܬܐ، خاصة ܓܘ ܫܒܬܐ. ܘܠܐ ܝܠܗ ܒܣ، ܒܬ خاصة ܐܝܟ ܕܐܡܝܪܗ، ܐܚܢܢ ܡܠܘܦܚ ܐܗܐ ܡܢܕܝ ܒܬܪ ܚܕܟܡܐ ܥܕܢܬ̈ܐ ܡܢܫܘܝܐ ܝܠܗ، ܓܪܓ ܡܢܕܪܫ ܕܥܪܚ ܐܡܪܚ ܠܗ. ܚܕ ܫܒܬܐ ܠܐ ܗܘܝܐ، ܐܗܐ ܠܐ ܐܙܠܐ ܩܕܡܐ ܒܕܘܙܘܬܐ. ܐܚܢܢ ܓܘ ܡܕܪܫܬܐ ܐܬܘܪܝܬܐ ܕܟܪܟܘܟ ܟܠ ܝܘܡ ܐܝܬ ܗܘܐ ܠܢ خاصات. ܠܐ ܫܒܬܐ خاصة، ܟܠ ܝܘܡ ܐܝܬ ܗܘܐ ܠܢ خاصات، ܠܫܢܐ ܣܘܪܬ ܟܐ ܩܪܚ ܗܘܐ ܬܡܐ ܡܢ ܗܕܟ ܡܠܦ ܠܢ ܡܢ ܣܘܪܘܬܢ ܒܝܠܦܐ ܠܫܢܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܪܒܐ ܗܘܝܬܘܢ ܒܣܝܡ̈ܐ ܘܡܚܠܝܬܐ ܩܕ ܡܘܪܝܚ ܠܝ.